Aw thw la thae ku a de, la gha mw da yo, mw ghe law phi ni thw paw u la phlo do. Mwe maw a la maw thi ya e, phu khwe u le pha lu mw. Bu du thu aw da lo, che chong na che phu lo, law a law thae le ma li, le che law thae we lo. La a wi o, phu khwe u la gha, aw we da le phi no lo. Phu khwe u la gha no a phi yu we da kho la, gong pi kha ya. Du ro, du ro, du ro thi no. Du aw du, lu bong we da, chi khu chi nwe no a phi no tha, tha no che a phi yu we lo, gong pi kha ya mo. Le thi no, ma aw gha we a phi khu phi kha li phi aw nu phi aw no kaw mai we ta sa si lo. Chu phai kho phai ta ki ma, khe lo li, ghaw ghe ghaw ma du du li li lo. Ma cha do khe ta wang phu la phlo no, phlo e che e kui da du ma lo, a thu we da aw ni la, ta wang nai. Khu. Le thi aw no, a phi no li le ke thae le ke a thi gi, a we no li ghe li ma ghe thae khui ni le a phi thi, le aw da gai mo aw, bia mo aw, cha aw cha aw. Ta wang pho le phlo no ba cha khe lo la che kla no, e da du du li li lo, e law a le ma mai la la yu thwe kha ba sa sa lo da lo. Ba cha do phu khwe u la no, ta wang phu le phlo no phlo e che ku ga di. Cha ma che ma bu a phlo che di ku ga di lo. Ba le ni ni da, a phi no lo thae si, le li khwa e, ye du di ya di tha sa lo, ye du di ya di tha sa lo. Ka la wi khe phi aw da kha yo, phi ma la da che khlai lo, lo da. Phi e la aw lo wa du na ba e tha pi la khi ya, le, ta wang phu cha, wa cha do kham lo cha, na phu na we si myo cha cha yo la aw di gi, na ba thw song tha song wa la la khi, lo da. E la mai mai la la li aw cha, wo di wo pho, la mwe, a ya sa di, a ya bong di mo, le, phlo, a che thi ya e, aw no la thi ya wa aw cha. Lo pia na lo, la no phi di, khe, yu no mo aw ni na khwe ni khwe tho khwe nai khwe la le kha thi ya e, phi aw ma la na che khlai lo, lo. Phi no lo che po no no mwa, li khwa di da, kha aw ni ga lo, kha tha pi mai we si ya, lo na. Li khwa, li khwa, na ba e tha pi che no le, ne ne ke no khwa na cha le mwe kha mw. Thei la bong na li phi thi, wa la bong na li phi thi, thei la ka na li yu thi, lo da. Na thei lei thei long thi thi ku mai ku che da la ba do phlo mw wa, lo da. E me phlo mw na de a khong kha e. Ne ne ke la, ne khwa na ba tha pi no le. La no phi, la no e lo wa thi, phi yu thwe khwa thwe a tha na lo, lo da. Be thu na thei la song, tha la song, be thu na chong mo che mo phlong mo ga no phli me. Aw ma la ta ta we da na da mo, aw ma la ta ta we da na lo. Phu khwe no chong mo da ba la mai si, phi e aw le na da kha tha ma we si, li che ke tha la no, li che le ke tha che le ke a di mo. Kha da kha phi, aw ghe pho khong pho no, la no kha ba ghe tha wi aw phong di kha tha mo lo mo. Kha phi aw da le ga da, ghe tha lo che di thu aw da mo, lo da. Le thi ga no, phi lo da na pa no, lo. Ne thi ga no da kha no ha no, a phi no li ke thae ke da, cha lo ghe thae kho thae ke da mo, lo da. A we li thei lei thei chong ke ga ghe thae aw phong le mi le thi. Li wi aw thi ghe thae aw phong mi aw phong thi, li ghe pia che no. Ghe thae chu chu lo. Ka to a phi no a gai ba ka wi aw thi wi aw no no tha khu ka to e no mo. Lo ma la phi phi e, lo na ba li aw khu aw thi, wi thi wi no e, lo na. Ye ma li ghe a la che, ma tha wi la thi mo phong la mi, lo phi le tha wi aw mi da aw ai. Aw chong tha ya, le, aw mi no aw phong le pu mu lo, be do phi no, lo u aw chu ya wo du, aw ai la mi chui mi cho de mo la che kle. Aw ta mi no mi chui mi cho me ya le me me a khu khu wa ya ne, aw phong la ke go le ke ga la khla pu, la khla aw la, lo u aw chu, aw chu a wi ya, le che le mwe. လႄႈထီၶႃႈၼေႃႈ လႄႈၼိင်ႈဢေႃႈ လႄႈၼိင်ႈ လႄႈသွင် လႄႈသွင် ပႃႇၽိၼေႃႈ ဢေႃႈ မႆႈမေႃႈ မႆႈမေႃႈလႄႈ ဢေႈ လႄႈဝႃႈၼႃႇ။ ဢၽိမႆႈမေႃႈ မႆႈမေႃႈလႄႈ လႄႈထီဢၽူႈၼႆႉ လႄႈၼွင်ႉထႂ်ႈ လႄႈမႄႈၼွင်ႉတႃႉ တႃႉဢွင်ႇၼွင်ႉၽိလေႃႈ လႄႈၼႃႇ။ ဢၽိၼေႃႈ ယူႇ လီၶႂႃ လီၶႂႃလႄႈ တႃႉၵႂႃႇထီ မႆႈၵႃႈ မႆႈသၼိလႄႈ ဢေႈ မၶွင်ၵေႃႉ မၵႃႈ ၶွႆႈၼိင်ႈ ၶွႆႈသွင်လႄႈၼေႃႈ တေယႃႉဢေႈယႃႉ လႄႈၼႃႇ။ ဢၽိလေႃႈ ၸႃႉပၼေႃႈလႄႈႁိ လႄႈၼႃႇ။ ဢၽိၼေႃႈ လေႃႈ လီၶႂႃ လီၶႂႃလႄႈၼႃႇ။ ထူးၸႃႉဝႆႉ ထူင်ႉပူဝ်ႇလႄႈ ပလီႇလႄႈ ထၢႆႇၵုၺ်ႇလႄႈ တူဝ်ႇၸႃႇလီႇသူၺ်ႇလႄႈၼႃႇ။ ၵလူဝ်ႇၵလွင်ႈ ၶူဝ်ၶျႃႉမႆႈၶႂ်ႈ လႄႈ လေႃႇပႄႇထီႉၶိုၼ်ႈလၢပ်ႈလႄႈ လႄႈၼႃႇ။ ၼႃႇ ၼႃႇ သယႃႇ ၽူႈလီၶႂႃလႄႈၼႃႇ။ ထူးၸႃႉဝႆႉ ထူင်ႉပူဝ်ႇလႄႈယႃႇ ထၢႆႇၵုၺ်ႇလႄႈ တူဝ်ႇၸႃႇလီႇသႃႇ ၵလူဝ်ႇၵလွင်ႈ ၶူဝ်ၶျႃႉမႆႈလႄႈၶႃႈ လႄႈ လေႃႇပႄႇထီႉၶိုၼ်ႈလၢပ်ႈ လႄႈၼႃႇ။ ပွႃႇ ၶျႃႉလႃႉ တူဝ်ႇလႃႉ ၵလူဝ်ႇၵလွင်ႈ ၶူဝ်တႃႉ ၶႃႈ ၶျႃႉမႆႈ ႁႂ်ႈမဢေႃႈ ထေႃႇ လႄႈ ၶျွင်ႉၼေႃႈ သီႇ လႃႉလႄႈ ၶျႃႉၽူႈၶျႃႉလီလေႃႈ လႃႉလႄႈ ၶႃႈ မၼိမၼေႃႈ သႃႇ ၶျႃႉမႄႈ ၶျႃႉမႄႈ ဢေႃႈၼေႃႈ ဢေႃႈ လွင်ႈၶျူႉလွင်ႈၸႃႉၼေႃႈ ဢေႃႈ သီႇ ဢေႈ လႄႈၼႃႇ။ ပွႃႇၽိၼေႃႈ လေႃႈၶျူင်ဝႆႉသႃႇၼေႃႈ ပႄႇယွင်ႈမႃးလႃႈၼႃႇၼေႃႈ။ သႃႇပီႇလႄႈၶႃႈယႃႇ လႄႈၼႃႇ ၽိၼေႃႈ ၶႃႈလူႇၽေႃႇသေႃးၽေႃႇသေႃးလေႃႈ လႄႈထီႉၼေႃႈ ယႃႇၼေႃႈ ၽိလေႃႈပျႃးၼႆႉ လႄႈဝူင်ႈၵေႃႈၼေႃႈ။ ၽိလေႃႈ ယႃႇမလီလေႃႈ တဝၢင်းၽေႃႇ ယႃႇမလီ ဢွင်ႇၶိုၼ်ႈသီ ဢွင်ႇၶိုၼ်ႈၽႃႇထီႉ လႄႈၼႃႇ။ ၼီႈထၢင်ႇဝႆႉတႃႇ လီလွင်ႈဝႆႉတႃႇလေႃႈ လႄႈၼႃႇ လီလွင်ႈဝႆႉတႃႇလႄႈ တဝၢင်းၽေႃႇၼေႃႈ တဝၢင်းလႄႈၽေႃႇၼေႃႈ လီဢွင်ႇတဝၢင်းလႄႈ ၽႂ်တႃႇဝႆႉယူႇဝႆႉလႄႈ ၽႂ် ၵေႃႈတီႈၵေႃႈၽွမ်ႉမႃးလႄႈဝႆႉ လႄႈတႃႇ ၶႂႃႉမိူဝ်ႈၶႂႃႉၽူႈၶူၺ် ၼႃႇမလီၶေႃးလႄႈ လႄႈတႃႇ မိူဝ်ႈဢေႃႈ ႁႃႉၵေႃႈ လွင်ႈၸၢႆးၵူၺ်းၶႂ်ႈသိုဝ်ႉဢေႃႈယႃႇ လႄႈတႃႇ ယႃႇၽိယူႇလႄႈ မႆႈမေႃႈ မႆႈမေႃႈဝႃႈ ဝႆႉ သီလေႃႈ ၸီႉလေႃႈ ဝႆႉ မိူဝ်ႈၶူၺ်ဢွင်ႇၼီႈ ၶူၺ်ဢွင်ႇသီ ၶူၺ်ဢွင်ႇၽႃႇမႄႈ ၽိလွင်ႈၶျူႉဢလႃႇ ၸီႉထူဝ်ႇ ပျႃးၵေႃႈလႄႈ ၵႄႈၸႂ် ၵႄႈမႃး ၵႄႈ ၵႄႈလူႉတႃႇလႃႈဝႆႉယႃႇ လႄႈၼႃႇ။ မႄႈၼႃႇ လူႉဝႃႈလိူဝ် သီၶူၺ်ၽႃႇၶူၺ်ၼေႃႈ ဢူၺ်း ႁႃႉ ပႃးၵတေႃႇပႃး လႄႈ ၶႃႈပႃးယူႇတူၺ်း ၶႃႈပႃးဢဝ်သႃႇလေႃႈ ၶႃႈလေႃႈ ဢဝ်လိူဝ် ၶႃႈပႃးပူႇဢဝ်သႃႇလေႃႈယႃႇ လႄႈၼႃႇ။ တႆးမိုဝ်းလႃႈၶႃႈတိူဝ်ႉ ၽႂ်ပူႇဝႆႉၶႃႈလေႃႈယႃႇ ဢေႃႈ ဢၶႃႈယႃႇၼႃႇ ပူႇၶႃႈပႃး လႄႈ ၵႄႈဢဝ်ၽႂ် ဢေႃႈ တဝၢင်းလႄႈ ၽႂ်ၶႃႈလေႃႈ ႁႂ်ႈမႃးပႃးၵႃႈ ထႂ်ထိုင်ဢဝ်သႃႇလေႃႈယႃႇ လႄႈၼႃႇ။ လႄႈထီႉၼေႃႈ ၽူႈၶူၺ်ၼေႃႈ ၽႂ်မိုဝ်းသႃႇ ဢွင်ႇၸႃႉၼႃႇ မႃးမႃးလႃႈသႃႇလႄႈ ပႆႇၶျၢမ်းၼေႃႈ ၶူၺ်ပႃးလႄႈ ၶူၺ်သႃႇ ၸႂ်တပျေႃႇ တေႃႇဝႆႉလႄႈယႃႇ သႃႇသူႇ ဢပွႆႇလေႃႈမေႃႈ လႄႈၼႃႇ။ မႃးၶႂ်ႈသီၶူၺ်ၽႃႇၶူၺ်လေႃႈယႃႇ ၼေႃႈ။ မႄႈလႃႈၽႂ်လႃႈၽႂ် မႄႈလႃႈပႃႈလႃႈပႃႈ ၼီႈဢွင်ႇလႄႈ ဝႆႉလီၶူၺ်ဢႃႇ သီၶူၺ်ဢႃႇၽႃႇလႄႈ ဝႆႉၵႄႈ ထၢႆႇဢပူႇမူႇလႄႈ ၶူၺ်ဢွင်ႇလႄႈ ၸႂ်ဢွင်ႇၸႂ်ဢွင်ႇလႄႈ ၸႂ်လႄႈမူၺ်ႉ ၵႄႈထၢၼ်ႇၼေႃႈ တႃႇဢွင်ႇဝႆႉၽိၼေႃႈ ထီႉဢွင်ႇ တႃႇဢွင်ႇဝႆႉၽိလေႃႈ လႄႈၼႃႇ။ တႃႇဢွင်ႇဝႆႉၽိလႄႈ ထီႉၶွင်ၼေႃႈ လႄႈထီႉၶွင်ၼေႃႈ တႃႇ ဢၽိဢွင်ႇဝႆႉၼေႃႈ ပႃးတူဝ်ႈၸႂ်လႄႈ ၸႂ်သႃႇသႃႇလေႃႈ လႄႈၼႃႇ။ ၽူႈလီၶႂႃႉၽူႈၶူၺ် ၸႂ်လႄႈ ၸႂ်သႃႇမႆႈ ပႃးတူဝ်ႈသီၼႃႇ ပူႇဢွင်ႇလႃႈၼေႃႈ ၼႃႇ ပတွင်ႇဢွင်ႇလႃႈၼေႃႈ လႄႈ မႆႈမႆႈလႃႈလႃႈ လႄႈ ယေႃးဝႃႈ ၶပွင်ႇတူႇဢူႈလႄႈလႄႈ လီၶႂႃႉလႄႈ ၶိူဝ်းလႄႈ ၽူႈမၼ်းသေ ထၢႆႇမိူၼ်တႆႈ ထၢႆႇပႃးသီလႄႈ လီၶႂႃႉလႄႈ ပႃးၶျႃးၽြႃးၵႃႈမႆႈၼွင်ႉၸႄႈ ဝႃႈ ၼႃႇဢွင်ႇလႃႈၼွင်ႉလႄႈ သီသီလႄႈ ယေႃးဝႃႈ မႆႈမႃးဢူႈၶျူဝ်းဝႆႉတႃႇ မႆႈထဝ်ႈမႆႈလွင်ႈလႄႈ မႆႈလႄႈသႃႇလေႃႈမိူဝ်ႈ လီၶႂႃႉလႄႈၼႃႇ ပွႃႇ လီၶႂႃႉတႃႇဢွင်ႇသီသႄႈဝူင်ႈၼေႃႈ တႃႇၼႆႉယူႇတႃႇ ပေႃးလွင်ႈလႄႈၸႄႈ လႄႈၸႄႈလႄႈသေ လႄႈၼႃႇ ၸႂ်ႈၽႂ်လႄႈ ဢဝီႇၼေႃႈ မႃးဢဝီႇၺွင်ႇသုင် မွဲပေႃးသုင် သေလေႃႈ လႄႈၼႃႇ ဢူဝ်ႈဝႆႉတႃႇ လႄႈယႆလႄႈမေႃ လႄႈၼိင်ႈလႄႈသွင် လႄႈၼႃႇ လႄႈထီႉၶွင်ၼေႃႈ လႄႈ ဢလီၶႂႃႉၼေႃႈ လီၵႄႈၸႂ် ၽိလႄႈ ယမလီၵႄႈၸႂ်ႁေႃႈ ဢေႃႈ လီယႃႇ လီၶႂႃႉ လႄႈထီႉၶွင်ၼေႃႈ ဢလီၶႂႃႉၸႃႉ ထီႉၶွင်ၼေႃႈ လီဝႆႉတႃႇလေႃႈ လီၶႂႃႉလီၽေႃႈ ၵႄႈၵႄႈၵႄႈၸႂ်ၼေႃႈ မေႃမီးထႂ်ၶျႃႉၶႆႇၶျႃႉ ၵႄႈၵႃႈလွင်ႈၽယႃးၵႄႈထၢႆႇၼေႃႈ လႄႈၼႃႇ တႃႇၵႄႈထၢႆႇၼေႃႈ ၵူႈလွင်ႈဝႆႉၽိ ဝႆႉၽိ လႄႈၼႃႇ ၵူႈဝႆႉၽိဝိတႄႉ ထၢင်ႇသူယူႇတႃႇၽိၼေႃႈ ဢူဝ်ႈ ဝႆႉလႄႈမီးၼေႃႈၼေႃႈ ထၢႆႇယူႇၼေႃႈ ၽိ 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 တလိုဝ်ႈဢဝ်ဝႆႉပေႃး လႄႈၼႃႇ တလိုဝ်ႈဝႆႉၸႂ်လႄႈ ၵူႈၸႂ်လႄႈ လွင်ႈထႅင်ႈ အသၣ်မၼ်းၼေႃႈ ဢူဝ်လႄႈယႃႇ အသၣ်မၼ်းၼေႃႈ ၸၢႆးထွင်ႇၼေႃႈ ဝႃႈလႄႈ ထီႉၼေႃႈ ၽူႈၶူၺ်ၼေႃႈ ပေႃး ၸၶူၸဝေႃႈထွင်ႇဝေႃႈ ၸၵႃၸၵႄႇထွင်ႇဝေႃႈ ပေႃး ၵူသႃႇဝႆႉၶူသီ ၵွင်ဝႆႉသီ လႄႈ ၵွင်ဝႆႉတႃႉ ၸမႃႉယလၵႃႇ တေပႃးၵႃႈသၼိသလွင်ႉ ဢွင်ႇၶုထႃႈထီႇသူႇ ၵူႈၽွင်ႈၵႄႇ ဢူဝ်ၵႄႇယႃႇ တေၼေႃႈ။ ၼီႈထွင်ႇထီႉဢွင်ႇလႄႈ ဢူဝ်ၶု ဢူဝ်ဝႆႉတႃႉ ဢထီႇသူႇလေႃႈ လႄႈတႃႉ ၵူၸူႉဝႆႉၶႄႇၵႆႉထႃႈ ၵေႃႈထႃႈလႄႈ ယၢၼ်လႄႈ ပေႃးၼေႃႈ ၽႂ်ၵႄႇ ဢူဝ်ၵေႃႉဝႆႉလႄႈ ဢူဝ်လေႃႈ ၽႂ်ၵႄႇ ဢူဝ်ၵေႃႉဝႆႉလႄႈ ဢူဝ်လေႃႈ ဢပႃးလႄႈ လႄႈတႃႉ ယၽိယႃႇလႄႈ ဢူဝ်လႄႈဝႃႈယဝ်ႉ မိူဝ်ႈၵႃႈတၵႃႈလႄႈ ၼႆလႄႈ ဢဝ်ၶုသီတႄႉ ဝႆႉတီႈမၼ်း ၶျွင်ႇလွင်ႈဝႃႈသႃႇသေ သီယႃႇဝႃႈယဝ်ႉ လႄႈတႃႉ ၸႂ်ႈမႃးလႄႈ ပႃးၸႂ်ႈ ၸႂ်ႈၶႃႈ သႃႇသႃႇ သႃႇသႃႇလႄႈ လႄႈတႃႉ ၸႂ်ႈ ၽႂ်လႄႈ ဢဝီႇၼေႃႈ လႃႇၼွင်ႉသီႇတီႈလႄႈ ပႃးထုၵ်ႇလႄႈ ပႃးထႂ်သႂ်ႇဝႃႈ လႄႈတႃႉ လႄႈထီႉၶွင်ၼေႃႈ လႄႈတႃႉ ပႃးဢႄသႃႇပီႇလႄႈၶႃႈယႃႇ ၽူႈၶူၺ်ၼေႃႈ ထၢႆႇၽူၼ်းလွင်ႈၽီၼေႃႈ ၽီ ၼႂ်းၶလုထူဝ်ႇယႃႇမိူဝ်ႈ ယဵမ်ႈပႃးပႃးထၢႆႇသႃႇလႄႈၽႂ်လႄႈ ယဵမ်ႈပႃး ပုတ်ႉတုထုသႃႇလႄႈၽႂ်လႄႈ လႄႈထီႉၼေႃႈ ပေႃးဝႆႉၵွင်မႃးဝႆႉသီ ၵွင်သႃႇၵူႇသႃႇၵေႃႈ လႄႈၵႆႈၽူႈၶွင်ၽူႈၶျႃႇ ထီႇသူႇၶိုမ်ႈလႄႈ ယႃႇသႃႇဝႃႈ ဝႃႈ မိူဝ်ႈၶႂႃႉပႃးၵွင် ပႃးၼၼ်ႉၼေႃႈလႄႈ ၽူႈၶႂႃႉပႃးၵွင်ယႃႇ လႄႈၼႃႇ ၸႂ်ႈလႄႈ ၶႃႈသႃႇသႃႇဝႃႈတိုဝ်ႉ ၶႃႈပႃး ဢွင်ႇလႄႈၼေႃႈ ၶျႆးလႄႈ ၵီႈယႄႈဢႃႇလႄႈ ၶႃႈပႃး ၵူၺ်းလွင်ႈဝႆႉလေႃႈ လႄႈၼႃႇ ၶႂ်ႈၵူၺ်းလွင်ႈဝႆႉ ဝူင်ႈၽွင်းတႃႇ ၶႂ်ႈၸႂ်ႉပူဝ်ႇ ဢၶလိ ၸႂ်ႉၵႃႈတႃႇ ၵႄႈထွင်ႇလေႃႈ သူႇဢွင်ႇထွင်ႇ ၶျႆးလႄႈ သွင်ႇလူဝ်ႇလႄႈယႃႇ လႄႈၼႃႇ ၶျႆးဢၵီႈဢႃႇဝႃႈတိုဝ်ႉ ၼႃႇ ပႃးၵူၺ်းလွင်ႈဝႆႉလေႃႈ လႄႈ မေႃသူႇၶျလူႇ ဝူႇလူႇပလႆႇပလွင်ႈသႃႇလေႃႈ လႄႈၶႂၢၼ်ႉပႃး ဢႄသႃႇပီႇလႄႈၶီႈ ဢေႃႈ လႄႈ တဝွင်ႉၽူၺ်ၼေႃႈ ဢေႃႈ ပႃးၵတေႃႇ ႁႂ်ႈမႃးယူႇထွေးၶႂႃထွေးၼႆႉ ပႃးၵတေႃႇဝႃႈ လႄႈ ပႃးလႄႈ မွႆးမွႆးလႃႇလႃႇလႄႈ လေႃႇပျႃးၶိူဝ်း လႄႈၼႃႇ ပျေႃႇမႃးၼေႃႈ လွင်ႈထီႉ လေႃႇၶျူင်ႇလွင်ႈဝႆႉသႃႇလေႃႈ လႄႈ ပႄႉသူႇ ၽူႈၶူၺ်ၼေႃႈ ဢသၢၵ်ႈမႃးမေႃ သႃႇမေႃ ဢသၢၵ်ႈမႃးၽွင်ႈ သႃႇမႃးၽွင်ႈ ဢသၢၵ်ႈမႃးၽွင်ႈၵႃႈၼေႃႈ ၽႂ်တဝွင်ႉၽူႈၶျႃႇ ယႃႇသႃႇလႄႈ ပႃးၼေႃႈ လေႃႇၶျူင်ႇလွင်ႈဝႆႉသႃႇလေႃႈ ဢသၢၵ်ႈမေႃ ထႃႈဝႆႉသီလေႃႈ ၼႃႇၽီႇယိူဝ်ႇ ပႃးၶႆႈၶႃႈလႄႈ ပႃးလီႇပႃးထႆႇ ဢလွင်ႇဢူၺ်းဢမေႃး လႄႈ မွႆးတႃႇ မႃးၼွင်ႉၼွင်ႉမႃး သႂ်ႇသႃႇတီႈၼေႃႈ ဢၼ်ၼႆႉ ယူႇၶူႈသႃႇတႄႉ သႂ်ႇသႃႇတႄႉၼေႃႈ ဢသၢၵ်ႈမႆႈ ယဝ်ႉတီႈၼေႃႈ လႄႈ ၶီႈဝူဝ်းၸေႃး ၼႃႇ ၶႃႈလႄႈ ၶလိၵ်ႈဝႃႈ ၽေႃႈ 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 ၼေႃႈ ထူဝ်း ပႃးၵလွင်ႈလႄႈ ၵၢၼ်လႄႈ ၶွႆႈတီႈ ၽူႈၵၢၼ်ၽူႈၶေႃး ထူဝ်းလွင်ႈၼႃႇ လႄႈၼႃႇ မႃးၼွင်ႉၼွင်ႉၼေႃႈ ဢသၢၵ်ႈပေႃးလေႃႈ မႃးလီ လီၵႄႈပႃးဝႃႈ ပသီပပႃးလႄႈ ၶူႈမီးလွင်ႈ ပုၵႆႇလေႃႈ လႄႈၼႃႇ ၸႃႉတူႈၼႃႇ ၽီႇယိူဝ်ႇ ၶႆႈၶႃႈပႃးယဝ်ႉ ပႃးဢႄသႃႇပီႇလႄႈၶီႈ လႄႈၼႃႇ ယႃႇထႃႇလႄႈ လႄႈၶီႈယႃႇ ၼႆႉ ယႃႇထႃႇလႄႈ လႄႈၶီႈဝႃႈ မႃးၵႄႈႁွင်ႉတေႃႇ ဝႆႉၼႃႇ သႃႇ ဝႆႉၼႃႇ ယူႇ သႃႇသူၺ်ႇလႃႇ သႃႇၸေႃႇၵႃႇမေႃႇ မႃးၵႄႈ မႃးလီလႄႈၽလူင်း မႃးထႆႇလႄႈၽလူင်း မႃးလီလႄႈထုင်း ထႆႇလႄႈထုင်း ဢေႃႈ ထႆႇလႄႈၼႆႉလႄႈၵႃႈလႄႈ ပႃးၵွင်လႄႈၶီႈ ပႃးၶျူဝ်းမူၼ်းလႄႈၶီႈ ၵူႈမေႃလီလႄႈၽလူင်း ထႆႇၽလူင်းၼေႃႈ ၼႃႇ ၽီႇၼေႃႈ မႃးၵႂႃႇၸႃႉၼႆႉ မေႃ လႄႈၼႃႇ လႄႈထီႉဢွင်ႇၼေႃႈ ၼႃႇ ၶျူဝ်းမူၼ်းၼႃႇလႄႈ ဢဝ်ဝႆႉ ၼႃႇလႄႈ တႃႇဝႃႈ ဢဝ်ဝႆႉတႃႇၼႃႇလေႃႈ လွင်ႈၸႃႉ ဢွင်ႇလႄႈ လွင်ႈဢႃႇ ၶျႆးမေႃ ၼႃႇ ၵွင်ဝႃႈလႃႇလႄႈၶီႈ လႄႈၼႃႇ ၽူႈ ဢွင်ႇၵီႈသႃႇဢႄႇၼုင်ႈ သႃႇဢႄႇၶျူင်ႇ ၶိူဝ်းဢေႃႈလႃႇ လႄႈထီႉဢွင်ႇၼေႃႈ လႄႈၼႆႉ ဢႄႇၵွင်ၸႃႉပူႇတိုဝ်ႉ ယူႇလွင်ႈဝႆႉတႃႇၼႃႇၸႃႉပူႇတိုဝ်ႉ ဝႆႉတႃႇၶႂ်ႈတႃႇဢိူဝ်ႈယႃႇ လႄႈ ဢဝိၺ်ႇဢလႃႇၼေႃႈ တႃႇၶႂ်ႈလေႃႈယႃႇ လႄႈၼႃႇ ၼႆႉ ဢႄႇၵွင်ၸႃႉပူႇတိုဝ်ႉ လႄႈၼႃႇ ဢေႃႈ ယႃႇလီၶႂၢၵ်ႈသႃႇပူႇသႃႇပီႇၸႃႉပူႇတိုဝ်ႉ ဝႆႉမႃးလီလႄႈထုင်း ထႆႇလႄႈထုင်း မႃးလီလႄႈၽလူႇလႄႈထုင်း လႄႈၶူင်းဝႃႈမေႃ မႃးထႆႇလႄႈၶူင်းလႄႈထုင်း လႄႈၶူင်း မႃးလီလႄႈၽလူႇလႄႈထုင်း လႄႈၽလူႇ ၵႂႃႇၸႃႉၼႆႉလေႃႈ လီလႄႈၽလူႇ ထႆႇလႄႈၽလူႇဢမေႃ ၼႃႇ ပႃးၶျူဝ်းမူၼ်း ပႃးဢႄသႃႇပီႇလႄႈၶီႈ တူဝ်ၶူႈတဝွင်ႉၶျႃႉၼေႃႈ လေႃႇ ဝႆႉတႃႇ လေႃႇၶျူင်ႇလွင်ႈဝႆႉသႃႇလေႃႈ ၼႃႇ ထီႉၼေႃႈ လႄႈထီႉၶွင်ၼေႃႈ မီးၼွင်ႉၼႃႇ ၸၽွင်ႈၵႄႈၼေႃႈ တႃႇပေႉသူႇ ၽလူႇ တဝွင်ႉၽူႈၶျႃႉဝႃႈၼေႃႈ မႃးၵီႈမႃးဝႃႈ မႃးပူႇမႃးၶျႃႉဝႆႉၼေႃႈ လႄႈထွင်ႇဝႆႉတႃႇၶျူဝ်းဝႆႉလႄႈ လႄႈသီႇသွင်ၶူႈၼေႃႈ ပေႉသူႇ လႄႈဝီႇၼေႃႈ မႃးဝႆႉၼေႃႈလေႃႈ လီၶိူဝ်းပိူဝ်ႈလွင်ႈထွင်ႇဝႆႉသီႇသွင်ၶူႈသႄႈဝူင်ႈဝႃႈၼေႃႈ ၵႄႈထၢၼ်ႇၼႃႇၶူႈၼေႃႈ ၽႂ်ၵႄႈဢူဝ်ႈၵႄႈသီႇ ၼိုင်ႈသႄႈသွင်ၼေႃႈၼႃႇ ၵႄႈဢူဝ်ႈၵႄႈ ၼိုင်ႈသႄႈသွင်လႄႈထီႉၼေႃႈ လွင်ႈထီႉလႄႈၵႃႈလႄႈ ၶျႄႉၵႄႈၶျႄႉမႃးလႄႈ ၽႂ် လလောလယၤ ဖိခွဲ လၢဘၣ်ဃုဃုမးလီၤ ဂဲၤအိၣ်ဂၢၢ်နၤ လဲၤလူၤဒုး ဂဲၤအိၣ်ဂၢၢ်နၤသံအံၤယၤ ဘၣ်ကတီၢ်ဝါ နအိၣ်လၢဂၤသံ နမံလၢမီလၢမံလၢဃၢ လၢထံအီၤနီၤ ဖျီအီမးလီၤထးဒီး ဆဲးချါဆဲးကၠါနၤနၤ အိၣ်လၢဂၤလၢလီၤထံ ဆၢလၢမီလၢယုၢ်ဝါ မိၢ်သူၣ်လၢအိၣ်လၢလီၤဝူလီၤပျီၢ် လီၤထံ မိၢ်သူၣ်ဘၣ်လၢနီၤ လံာ်ကဲဖျၢၣ်ဖျၢၣ်နီၤ အိၣ်ဝဲဒၣ်လၢ 2 နံၣ် 2 3 နံၣ်သၢပနီၤ လၢအဝဲထါဒံးနီၤ လီၤဝူဝဲကွၢ် လၢနကဲဂဲၤဆၣ်နီၤ နသးယုၢ်ဝဲနၤသုဘီ နဝဲဒၣ် နသးယုၢ်ဝဲနၤနီၤ နနီၢ်ဝါလီၤမးလီၤ အိၣ်လဲၤဃၢအလီၢ်ပနီၢ်ပနီၢ် ချါပနီၢ်ပနီၢ်လီၤ လၢအိၣ်လၢဝါထံယိာ် လီၤပျီၢ်အလံာ်အနသးလၢဖးနီၤ လၢထံဃီနီၤ ဖိခွဲနီၤ အိၣ်ထါဂဲၤလၢဖျၢၣ်လၢလဂၤလီၤ ကၠီသးမ့ၢ်ယအိၣ်ဘၣ်မီၣ်လၢလဲၣ် ယဖံလၢအိၣ်လၢဝါယီၤ ဆ့မ့ၢ်ဘၣ်လံာ်ဘၣ်ထဲးဝါ ဆ့မ့ၢ်ဘၣ်အိၣ်ဒၣ် မ့ၢ်ဘၣ်ပျိလီၤ ဖိခွဲနီၤ ဆိကမိၣ်ဆိကမိၣ်လၢမ့ၢ် လၢဘၣ်လၢမ့ၢ် ဆိကမိၣ်လၢခိဘၣ်လၢခိနီၤ ယဖံယိာ် လၢအိၣ်ဒၣ်ခါနီၤ ယအီၣ်ဃုန့ၢ်အသံဃုဖးဃုစံ လဲၤဖျၢၣ်ဂဲၤမၤဘူၣ်မၤဆၢယစံ မ့ၢ်ယဘၣ်တဂီၢ်လူၢ်ထါဖျၢၣ် ယဖံအစံၣ်မုၢ် ယဘၣ်တဂီၢ်လူၢ်ထါ ယစံၣ်မုၢ်လၢနၤ လၢထံအီၤနီၤ ယမလံာ်ဆၢသံ ထါဆၢသံသံလဲၣ် လၢထံအီၤနီၤ ပှၢ်လၢထံအီၤနီၤ ဝဲန့ၣ်နီၤ ဝဲဒၣ်ဒီး ဝဲလ့လီၤမံနီၤအီၣ်မ့ၤအီထံအီၤနီၤ ဝဲကၠဲလီၤလီၤ ပှၢ်လၢ ဖုသဲဝဲသဲသံ မုၢ်ဂၤမီၤကၠွဲသံ အယိာ်ဒီး ယဂဲၤဖိန့ၣ် အနဖဲဆီစံ လၢယသံဃုဖးဃုသဲ အယိာ်ဒီးသုမၤဘူၣ်မၤဆၢယဖံသဲ မၤဘူၣ်မၤဃုအီၣ်ဆၣ်မဲာ် အလီၢ်လၢဖးနီၤ လၢဒၣ်လီၢ်ပျၢ်ယၤ ယမ့ၢ်ဂဲၤ မၤဆၢမၤဘူၣ် အမ့ၢ်မၤအီၣ်ဆၣ်ယၤ အမ့ၢ်လီၤလၢန့ၣ်လၢန့ၣ် အမ့ၢ်မၤနီၣ်လဲၣ်နီၣ်လဲၣ် အမ့ၢ်လၢလံဘဲသၢဘဲ မ့ၢ်ဂဲၤမၤဘူၣ်မၤဆၢဒၣ်သုယၤ မ့ၢ်မၤလူၤဖဲဆီဒုးဖဲဆီဒုး အီၣ်ဃုအကါမး မ့ၢ်မၤဘူၣ်မၤဆၢဒၣ်လဲၤဂဲၤလဲၤဘျါလီၤလၢ ဘၣ်နီၢ်နီၢ်နီၢ်လူၤအံၤယၤ လၢဒၣ် မုၣ်ခွါလၢလူၤအံၤ ဘၣ်နီၢ်နီၢ်လၢ လၢလူၤအသံဘၣ် လၢဟဲလၢလူၤအဒုး ခဖံ အဒံအမၤအိၣ်ဒုး ခစးလၢအိၣ်လၢဝါဒုး မ့ၢ်ကဲအီၣ်ကျီၢ်ခိကါကါဂ့ၤဂ့ၤလၢမ့ၢ်ဒီးယၤ မ့ၢ်ဆိကမိၣ်ဝဲ ဘၣ်မးဒီး မ့ၢ်မၤဆၢမၤဘူၣ်ဒၣ်ဝဲ လၢဒၣ် လၢထံအီၤဒီး ဝဲအုၣ်အီၤသး အီသးဝဲဒီး ခဲနသးလၢယၤ ယအီၣ်ဖဲယအီၣ်ဖဲယ မၤဆၢအဖျၢၣ် လၢဂၤလၢ်လၢဘဲနံၣ်ဘဲ မၤဆၢဘီဆၢသ့မုၢ်ဝါမုၢ်အဆၣ် မ့ၢ်ပျီကွံာ်နီၤ မၤဆၢမၤဘူၣ်ဝဲနီၤ လၢဂၤလၢ်လၢဘဲနံၣ်ဘဲ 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 သၢဘဲသံအီ နံၣ်ဘဲသံအီ ပှၤ အိၣ်ဝဲမီလၢအိၣ်ဝဲယၤလၢ မၤဆၢမၤဘူၣ် ဝူၣ်ဝဲလီၤဘီ လၢထံနီၤဒီး ပျီမုၢ်လၢအီကဲဧါလၢ ဘၣ်နီၢ်နီၢ်လၢ နဂဲၤမၤဆၢမၤဘူၣ်အံၤ အဲလၢမၤဘူၣ်မၤဆၢနီၤယၤ လီၤထံဧါ ဆၢမ့ၢ်မ့ၢ်လၢ်လၢ် ဂူကွံာ်မ့ၢ်အိၣ်ဝါခိၣ်ဒီးယၤ လၢဒၣ် အဲလၢမၤဖံးမၤသၢဒီး ဝဲဒီးလၢ ခဖံးမးလၢဒၣ် ဝဲခယါဘီဒီး ခဆိကမိၣ်ဆၢလၢ ဘၣ်ဆိကမိၣ်န့ၣ် အသုဂီၢ်ဒိၣ်မး အသုဝဲသၢကံၢ်သးစၢ်လၢဒၣ် ဂူကွံာ်မ့ၢ်အိၣ်ဝါခိၣ်ဒီး လံာ်လၢဖျိထးဖျိ မ့ၢ်ယလံာ်ဂၤလူ ယဒံဂၤလူ ယမၤမ့ၢ်မၤမၤဆၢမၤဘူၣ်ယၤ နီၤ ဝဲမၤစဲးစဲးဖျံဖျံသဲဝဲနီၤ ထဲကၠိန့ၣ်သးလၢအကဆၣ်ဂ့ၤလီၤ. ထဲကၠိသးလၢကဆၣ်ဂ့ၤနီၤ အိၣ်ဝဲဒၣ်နံၣ်သၢသီနီၤ နွံဖုစံနီၤနၤ အိၣ်ဝဲနီၤ နံၣ်သၢသီလၢနွံဖုစံနီၤ လၢထံအီၤနီၤလၢ ဝဲ သးလၢမီဝဲမ့ၢ်ကၠဲသူကၠဲဖျိးဝဲသးလီၤ ဖိခွဲနီၤ ဘိဒီးဒၣ်လၢဘုဘဲလၢဝူဆါလဲၤလၢစံဝူလၢဆွဲ လၢမ့ၢ်န့ၣ်လၢထၢဝူလၢဖျၢၣ် ထၢဝါဖျၢၣ် လၢဆၢအီဆၢအီလၢစဲးလၢချဲ လၢထံအီၤနီၤ အုၣ်ဒီးဝဲဒၣ်လီၤ မ့ၢ်နီၤကဲဟီနီၤ အီမ့ၤဝဲအီထံဝဲနီၤ အုၣ်ဒီးဝဲဒၣ်လီၤ ဖျၢၣ်မုၢ်ဆၣ်နီၤ ဒၣ်ထွဲခါအိၣ်လၢမီ ဆၢအိၣ်ဝဲဒၣ်လၢယၤလၢဘီၣ်ဂဲၤထဲးခီထဲး အဝဲမုၣ်ခွါဖိခွဲဝဲမ့ၢ်နမလံာ်ခိၣ်လဲၣ်နီၤ နအုၣ်ညီလဲၣ် နထၢဝါဝူလၢဖျၢၣ် အထၢဖျၢၣ်ကါကါဝူနီၤလၢန ပှၤသံယါအံၤ ယအိၣ်ထါဆၢလၢဂၤလီၤ ယအိၣ်ထါဆၢလၢမီလၢယံၤဝဲ ယဆိကမိၣ်ကၠဲသူကၠဲဖျိးလီၤထံဖိလီၤဒၣ် ယမလံာ်မထဲးမကၠဲဃုသၢဃုသးလၢ ဖျၢၣ်ဒိၣ်ကူတဝီလီၤထံမီ ယၤလံယၤလၢဒၣ် နလံာ်ဒီးအဲၣ်ဘျဲၣ်ဝဲဒီးဂဲၤထါယၤလၢဒၣ် ဆၢနဒိၣ်ကူတဝီဖဲလီၤဒီး နဒံဖိဝဲဖဲလီၤဒီး နလံာ်အဲၣ်ဘျဲၣ်ထဲးအဲၣ်ဘျဲၣ် နလံာ်အဲၣ်မီယုၢ် အဲၣ်မီအဲၣ်ယုၢ်နသးဝဲဒီးဂဲၤထဲးနၤယၤ မ့ၢ်ဂဲၤထဲးနၤဝဲယၤ လၢထံနီၤ လၢထံနီၤဖိခွဲနီၤ ဝဲနီၤဝဲဒၣ်အဂဲၤဖီခိၣ် အမံထးခိၣ်ဖီနီၤ လံာ်ထီၣ်ဝဲဒၣ်သဲကျါလီၤ နီၤသဲကျါလီၤ လီ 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 အွႃးဆႃႇၵႃႈၼေႃႈ ၽျႃႉၵႃႈယႂ်ႇၶေႃးယႂ်ႇသေ ပွႃႇ လႄႈ ထီႉဢွၼ်ၼေႃႈ အွႃးသႂ်ႇတေႃႇၵႂႃႇၼေႃႈ သႃႇဝီႇဢဝ်မီႈ တူဝ်ဢဝ်မီႈ ဢဝ်ၽေႃးမီႈသေ လႄႈ သႂ်ႇၶေႃးထႆႇ ဝႃႈၶေႃးထႆႇ သႂ်ႇၶီႈ ထီႉၶီႈၼႃႈၶီႈ ၽေႃးလႄႈ တီႈၽေႃးလႄႈ ၸွႆႈ မီးဝႆႉလႄႈ ထူဝ်ႇလႄႈ ထူဝ်ႇလႄႈ ထူဝ်ႇ ယႃႇယႃႇ ဢဝ်ၶျႃႉၼေႃႈ လဝ်ႈဢေႃႈ ပွႃႇ ထူဝ်ႇလႄႈ ဢူဝ်ႈၽႃႇ တူႇလဝ်ႈ ဢူဝ်ႈၶျႃႉလဝ်ႈဢေႃႈၼေႃႈ လႄႈ ထီႉဢွၼ်လီ ထၢင်ႇလႄႈ လီ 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 ဒႃႇဝႆႉမေႃႇသူ ၶူႈလူင်ၼီႈသႃႇလီႇ ၽႂ်ၼေႃႈ လွင်ႈဝႆႉဒႃႇ ဢဝ်ဝႆႉဒႃႇ ဢၶေႃးထႆႇၼေႃႈ လႄႈ ထီႉဢွၼ်ၼေႃႈ ဢူဝ်ႈ မေႃႇသူ ၸပလွင်ႈ ထႃႈၽႃႇထေႃးသႃႇ ထီႉၶလူႇၽူႈဢူဝ်ႈလႄႈ ပူႇသေ ထီႉၶလူႇၼႃႈ ထႃႈၽႃႇထေႃးသႃႇ ၶႄႈဝႆႉလီလွင်ႈၼေႃႈ တူင်ႇၼူၼႃႈ ၸွင်ႇ ၸွင်ႇပႃးတၢႆ လႄႈသေ ၸွင်ႇပႃးတၢႆမဵဝ်းၼေႃႈ ထီႉၶလူႇၼေႃႈ ၶျွင်းထလီဢွၼ်ၼေႃႈ မေႃႇသူၽႂ်လႄႈ ဢဝ်မႃးဝႆႉဒႃႇ ၶျႆးလွင်ႈၸွင်ႇ ထူလီလွင်ႈၸွင်ႇဝႆႉၼေႃႈလႄႈ ၽႃႇထေႃးၵူၺ်း လူဝ်ႇၼႃႇ ၼႆႉယွင်ႈၽြႃးၽႃႇ ယႃႇယႃႇ လူဝ်ႇၼႃႇ မႂ်ႇၸႂ်ႈမႂ်ႇလႃႇ လႄႈ ဢေႃႈ ၼေႃႈ ယႃႇၶႃႈၶလီၶူႈ ၶႃႈၶလီလူႉၼေႃႈသေ လူဝ်ႇၼႃႇ ဝႆႉဒႃႇ လွင်ႈပလွင်ႈ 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 ၽႃႇထေႃးၵူၺ်း မေႃႇသူၶျႆးၶူႈဢေႃႈ ဝႆႉဒႃႇ ထူလီထူၸႃႉ ဝႆႉဒႃႇၼေႃႈ ဝႆႉဒႃႇၽြႃးၸွင်ႇလႄႈၽြႃးၼေႃႈ လႄႈ ထီႉၼေႃႈ ဒႃႇဝႆႉၽြႃးၵၶျႃႇၼေႃႈ ၵႃႈဢီႈ လူဝ်ႇၼႃႇ ဒႃႇၽြႃးၵၶျႃႇၼေႃႈ ၵႃႈဢီႈၼေႃႈ လႄႈ ထီႉၼေႃႈ မႃးထွႆထွႆပိူဝ်ႈ လူဝ်ႇၼႃႇ မႃးထွႆထွႆပိူဝ်ႈ ဒႃႇဝႆႉ ဢူဝ်ႈ ၶႄႈၶွင် ၶႄႈၶွင်မီႇယႃႉ ၵႄႈဝႆႉဒႃႇ ၸွင်ႇၶွင်မီႇယႃႉ သႂ်ႇဝႆႉဒႃႇ ၶျလၢတ်ႈၶွင်ထႆး မေႃသႂ်ႇလႃႈသိုဝ်ႈ ၵႂႃႇလႃႈသိုဝ်ႈ ဝႆႉၶႄႈ ၸွင်ႇမီႇယႃႉၼေႃႈလူဝ်ႇ။ ဢေႃႈ ဢေႃႈ ၼေႃႈ ဝႆႉယူႇ ၸုလွင်ႈပျႃးၸႂ်လႄႈ ၸပလွင်ႈၽႃႇၼေႃႈလူဝ်ႇ ၽႃႇသႃႇၼေႃႈ ၽႃႇသႃႇ ဢေႃႈ ပႆႇလၢႆးၼေႃႈ မႄႈၵႆႉလႄႈ ၽြႃးမႄႈပၼ်တႃႇ ၵၶျႃႇၼေႃႈ ၵႃႈလႄႈ လူဝ်ႇၼႃႇ လႄႈ ထီႉဢွၼ်တႃႇ ၵူႈလႄႈၵေႃႈ ၽြႃးလႄႈ ဢေႃႈ ၶူႈၽြႃးၼေႃႈလူဝ်ႇ လူဝ်ႇ မေႃမီးၶႆႈလွင်ႈ သႂ်ႇၶီႈဝႃႈၶီႈဝႃႈၼေႃႈ ၵႄႈထႆႇလွင်ႈ ဢေႃႈ လူဝ်ႇၼႃႇ ၵႄႈၽြႃးထႆႇ လူဝ်ႇ ယူႇၸူး ၸပလွင်ႈပႆၼေႃႈ လူဝ်ႇ ဢၶႆႈၼေႃႈ ၵႄႈထႆႇ ဢေႃႈ ၼီႈသႂ်ႇၵႃႈသေ ၵႄႈထႆႇလႄႈၵေႃႈ ဝႆႉၶွႆႈဢဝ်ၽြႃးသႃႇလူဝ်ႇ လူဝ်ႇၼႃႇ ဝႆႉၶွႆႈဢဝ်ၽြႃးသႃႇလႄႈ ထီႉၵွင်ၼေႃႈ လႄႈ ထီႉဢွၼ် ဝႆႉ လႄႈၼေႃႈ ၼီႈသႂ်ႇလီၵႃႈၼေႃႈ ထႆႇၽြႃးသႃႇလႄႈ ပုင်ႇလႃႈသေ ၽြႃးသႃႇၶွႆႈသႃႇ ဝႃႈလူဝ်ႇ ဝႆႉဒႃႇ ဢသူဝႆႉဒႃႇ ၽြႃးသႃႇၶျႆးၶႆႈၼေႃႈ ၵႄႈဢွင်ႈၵႄႈၵႃႈလူဝ်ႇ မဵဝ်းသူၶျႆးၶႆႈ ၶျႆးဢလွင်ႈၶႆႈလူဝ်ႇ ယႃႇၼႆၼေႃႈ ဢသူဝႆႉၶွႆႈသႃႇလႄႈၽႃႇ ဝႆႉၼေႃႈ ၶျႃႉမုၼ်ၼေႃႈ ၵႄႈထႆႇလႄႈ ဢေႃႈ လႄႈၵႃႈၼေႃႈ ၵႄႈထႆႇ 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 ထူင်ဝေႃႈၼေႃႈ ၼေႃႈ ဝႆႉၸေႃႉလူဝ်ႇဒႃႇ ၼႆႉၵႄႈၶွႆႈၵႃႈလႄႈ လူဝ်ႇဒႃႇ လႄႈၵႃႈလူဝ်ႇ ၼႆႉမၼ်းလီၶေႃးလႄႈ ထႃႈလႄႈ တီႈယဝ်ႉဝႃႈ ၵႃႈၽျူႉယဝ်ႉ ၸႂ်ၵလွင်ႈလႃႈလူဝ်ႇ လူဝ်ႇဒႃႇ ၼႃႇ ဢွၼ်မီႈ ဢွၼ်ထီႉယဝ်ႉ ဢွၼ်မီႈ ဢွၼ်ထီႉဝႆႉတီႈလႄႈ လူဝ်ႇဒႃႇ လႄႈ ထီႉဢွၼ်ၼေႃႈ ဢွၼ်မီႈ ဢွၼ်ထီႉယဝ်ႉ ထႃႈဝႃႈလႄႈ ၵႆႉၽေႃႇၶွင်ၽေႃႇသိုဝ်ႈ လႄႈ ပွႆႇယႄႇမႃး သႃႇဝီႇ သႃႇဝီႇ ဢွၼ်ထီႉမႃး မႃးထႃႈဢွၼ်ထီႉလႄႈ ပိူဝ်ႈဝႃႈ လူဝ်ႇဒႃႇ လူဝ်ႇဒႃႇ ၽြႃးၵၶျႃႇ လူဝ်ႇဒႃႇ ၵႄႈထႃႈ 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 ဢဝ်ဝႃႈ ဢဝ်သႃႇထႃႈလႄႈ ၵႆႉၽေႃႇ မႃးၽေႃႇမီႈ ဢဝ်ၽေႃႇထီႉယဝ်ႉ လူဝ်ႇဒႃႇ လႄႈ ထီႉဢွၼ်ၼေႃႈ လႄႈ ထႃႈၵႆႉၽေႃႇၼေႃႈ လႄႈ ထႃႈၵႆႉၽေႃႇဒႃႇ ဢူဝ်ႈ ဢၢႆႈထီႉ ဢူဝ်ႈ ဢၢႆႈၼေႃႈ ၶျီႇၼေႃႈ ဢူဝ်ႈ ဢၢႆႈတလႃႇၽေႃႇၼေႃႈ လႄႈ ၸွႆႈ ဢူဝ်ႈ ဢၢႆႈမီႈ ဢူဝ်ႈ ဢၢႆႈၶိူဝ်း လႄႈ ၽေးယူႇ လူဝ်ႇဒႃႇ ၼႃႇ မၼ်းလီၶႂ်ႈလႄႈ ထႃႈလႄႈ လီလႄႈ ထူင်ထႃႈ ဢူဝ်ႈ ဢၢႆႈၶိူဝ်း ဢူဝ်ႈ ဢၢႆႈၽေးယဝ်ႉ ဢူဝ်ႈ ၶျူင်းသႃႇ လႄႈ ပႃးလီလႄႈ လီလႄႈ ဢူဝ်ႈ လႄႈ ၶႆႈ ထႃႈ ထႃႈ လႄႈ ၶူဝ်းလႄႈ ၶႆႈ ဢူဝ်ႈ ၶျူင်းသႃႇ ၼေႃႈ သွင်ႇ ၼီႈ သွင်ႇ ၶိုၼ်း ဢူဝ်ႈ မေႃႈၼေႃႈ လူဝ်ႇဒႃႇ လႄႈ ထီႉဢွၼ်ၼေႃႈ ဝႆႉဒႃႇ ၽႂ်လူႇမိုဝ်းၼေႃႈ ဢွင်ႇၵႄႇ ဢွင်ႇၶႃႈ ဢွင်ႇၽေႃႉ ဢွင်ႇထႆႇ ဢွင်ႇသႄႈ ဝူင်ႈၶုၺ်လွင်ႈၼႃႇ ၸွႆႈလႄႈ ဢွင်ႇမီႈလူဝ်ႇ လူဝ်ႇဒႃႇ ဢွင်ႇၽေႃႉ ဢွင်ႇမီႈ ဢွင်ႇၽေႃႉ ဢွင်ႇဝႆႉမီႈၼီႈၵႃႈၼေႃႈ ပွႆႇလူဝ်ႇဒႃႇ ၽိူဝ်ႇမိုဝ်းၼေႃႈ လူဝ်ႇမႅၼ်ႈၼေႃႈ ဢေႃႈ လႄႈၵႃႈလူဝ်ႇ ယဢေႃႈၼေႃႈ လႄႈၵႃႈၼေႃႈ လႄႈၵႃႈသေ မူႇယမူႇယၽႃႇဢေႃႈသေ လႄႈၼႃႇ မႅၼ်ႈၼေႃႈ မူႇၼႃႇၽႃႇလီၶေႃးလႄႈ လူဝ်ႇဒႃႇ မႅၼ်ႈၼေႃႈ ဢေႃႈ လႄႈၵႃႈ မႅၼ်ႈၼေႃႈ မီးၼႃႇသႃႇမႄႈသႃႇၽႃႇ ၸႂ်ဢေႃႈ လူဝ်ႇဒႃႇ သႃႇမႄႈသီႇဝႃႈ လူဝ်ႇဒႃႇ ဢေႃႈ ယုၵ်ႉလွင်ႈထီႉ ဢေႃႈ ထူလီထူၸႃႉ ဢေႃႈ ယုၵ်ႉယူႇယုၵ်ႉယႃႇ ဝႆႉဒႃႇ ယႃႇလူဝ်ႇ ၶျႃႉသႃႇမႄႈသႃႇၽႃႇၼေႃႈ ဢေႃႈ သီႇဝႃႈလူဝ်ႇ ၸဝ်ႈလူဝ်ႇဒႃႇ လွင်ႈထီႉ မေႃသူႇလွင်ႈတေႃႇလႄႈ ၶိုၼ်းဢဝ်မေႃလူဝ်ႇဒႃႇ ပွၼ်ႉၼႆႉ ၶျေႇ သႂ်ၵႂႃႇ သႂ်လူဝႃႈ ထေႃးၵႂႃႇ ပီႈပီႈ လူဝ်ႇဒႃႇ သႂ်ၽႃႇလူၵႂႃႇ ပႃးၶေႃးထႃႈ ဢဝ်မႃးပလွင်ႈမေႃ လူဝ်ႇဒႃႇ ၼေႃႈ ႁိုဝ် ဢေႃႈ ယႃႇၽႃႇပိူဝ်ႈယႃႇမိူဝ်ႈ လူဝ်ႇဒႃႇ ၼႃႇ မူႇၼႃႇၽႃႇမိူဝ်ႈလီၶေႃးလႄႈ လူဝ်ႇ ၽိူဝ်ႇၼေႃႈ လူဝ်ႇဒႃႇ ယမူႇယၽႃႇလီၸႂ်လူဝ်ႇ ၽႂ်တူဝ်တဝႃႈယႃႇ လူဝ်ႇဒႃႇ ဢလီၽႃႇယႃႇ ဢလီထႃႈလႄႈ ၶႂ်ႈမိုဝ်းၵႃႈၼေႃႈ သီႇလူဝ်ႇ လူဝ်ႇဒႃႇ လီမိုဝ်းၵႃႈလႄႈ လႄႈ ၵူၺ်းၼေႃႈ ၽေႃႇ သီႇလူဝ်ႇ လူဝ်ႇဒႃႇ Ba cha no mo no o la ba mo o ga lai na ya lo mo o ba o ba ya lo na ne na li ko lo na li. Khau le na ga tha na le ke mu cha lo na li khau le lo na. Ye li le ye ti ye kho lo na. Ye mau le khi le kho le kan si lo na. Lo na. O mi o thi lo mai. Cha pho lo, cha pho lo, chi tha o pho wo mi o pho wo thi lo, lo na. Cha pho lo o pho wo mi o pho wo thi lo thi kong lo, lo de le, khu o da o da o de wo pho lo. Khu khue lo o kai li pia kha lo, lo da ge o na ge na kho ya, lo da ma li ma che a da na che no che chi, lo da. Lo cho lo da, ba lu li ma che ma bu wa, lo da. Na thi we da le, na thi ke pla mu pla thi ya li ma che ma bu wa ba e a, o ba o cho na tha no. Ye ma li le ga, lo lo da. Le thi kho no, lo da. Li le khi cho lo da. Le mai ba le mai cho e, le ye ma o ma lo na ho, lo da. Yo ye ge a mi tha ku le pha. Thei mo su thei bo wa bo o le po kha no, lo da. Wa da li i ho, lo da. Ye ma li ma ye mu ye pha le, ye li le khi ho, lo da. Lo da li ma le, che lu lo o li. Na ma li li ma le, a bo che no mo o ma no kha khli khli ble si, lo da. La kha khli ble si bo si lo ya. Li le khi lo da, thei bo lo bo no lo da. Lo da. Le thi kong no, ye we di ye li ma ye mu ye pha le e wa lo da. Me che mu nga me lo che long te myo sa le, lo o bua cho tha no lo da. Na ba lu li ma che ma bu yo ye li ti lo. Le thi kong no che mu no li we lo lo da. O ma lo che khlai de wo da cho e tha wi o mi o mi lo da. O pho mi le pu mu mo lo da. Le thi kong no we li we lo, che mu no li, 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 to no da we da lo to wa kha no, lo thia chai da ba mo lo da. Le thi kong no da li, thia lo da li, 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 li pho lo. Thei ni khlong le mo mi ba no we ge thai lo, ge thai, ge thai, ge thai lo, we lo o khu yu wa no. Lo, to wa kha, cha khai lo no we da, we da phlo thai le che khle, le a thi we pha ta khue, ta lo no. Pha ta khue ta we no, we no ge thai lo. Wa cho e, lo da na ge o, ge thai thong bo, lo cho me na ge o le ye mo, sa a mo, mo lo phu da bu lo da mo, lo da. Wa da na lo le na mu na pha le da wa yo lo da. Wa ni ga da kha a to a na ma le ba si na lo da le ye ri ye li le ba thai le ba le long bua long tha ba lu e lo da ba ka to le khi ya lo da. Le thi kong no lo da. Pha lu na tha thong no o pho mi o pho thi de cha cha na na. De wo bo ku ong da ong da o e o pho. Wa che le che le khong ri ma lo da. Wa me i hi na cha pho ke o le ni de ye ma o le a sa no mo. We tha mi ga da no cha pho ke o le ni de ye ma li pia cha kha no thi ye. Ye ma li le ya thi ye ma li cha le a ba no thi ma chu mo le a ba no ma ya. We o le sa khe lo lo da. Le thi kong no, mi no na cha ke pha lu o pho mi o pho thi o ga mi de wo no, le phu da bu ma li pia na kha se le. Lo da lu li le khi, lo ye li le ga thi, lo lo da. Po le thi kong no da, cho da o khe, khe. Che mu le a ge, thai chu o le cha o cho. Che mai la ya de le bo, le bo me, me le o no da le su a me che le o cha si, lo da. Ne ge tha chu o che me, ne ni o kha le, ye su o khu o ni o mo lo da. Le thi o no, lo da da. Che le wo no, mi no na no o cha ye ma li pia le kha si ho, lo da. Ba lu li cho, ba lu li, ne thi ke phlo mu phlo thi ne li pia kha ba de ki ya, ka tha ka tha le wo di wo pho thi li le khi, lo da. Li le khi, li le khi, le thi o no. A we cho mo le sa no lo ta myo si, lo cha pho pho lo ma ge tha le mo mi ba le wa. We li e du li e ya, we cho mo le sa lo mo, lo. Le thi o no cha mu lo cha da li, we lo li, li, li lo. အသူဝဲဒၣ် ဒါတိၢ်နီၣ်သး အနံၣ်ဂၤ သၢဂၤ လံၤဂၤ ယဲၢ်ဂၤနီၤ လူနီၤ အနံၣ်သၢဂၤ လံၤဂၤနီၤ လဲၤအဝဲလၢဂၤနီၤ ဒါတိၢ်နီၣ်သးနီၤ လၢထံနီၤ ကွၢ်လီၤဝဲ ယူၤဝဲခါလီၤဘၣ်နီၤ ဝဲလ့လီၤပျးဝဲလီၤနီၤ လ့ယူၤပျးလီၤ လ့ယူၤပျး လ့ယူၤပျး လ့ယူၤပျးထံနီၤ ကွၢ် မ့ၢ်ဘၣ်ဒါဖျၢၣ်ဃံဖျၢၣ်ဃီလဲၣ် ယူၤပျးဖးယၤယၤဖိဆၢ ယူၤဝဲဒၣ်လၢဖျိဘံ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 နီၤစ့ၢ်ယၤ လၢထံကီၢ်နီၤ လိာ်ဝဲဒၣ် ထိၣ်အီၤလၢ ကိၢ်ဖးဒိ ကိၢ်ဖးဒိလီၤနီၤ ပှၤသုဆဲးဒိအီၤသးဖိ အီၣ်ဃုာ်အီၣ်ဆၢအီၣ်ဆၢအိၣ်လၢမး အီၣ်ဃုာ်အီၣ်ဝဲဒၣ်သီၣ်ပံၤသီၣ်တၢ်ဘၣ်ဆၣ်ခံဘီဆၢဖိသ့ၣ်မး အီၣ်ဃုာ်အီၣ်ဝဲဒၣ်လီၤ ခဲဆဲးဒိအီၤသးဝဲနီၤ ဆံထၢအီၤတၢ်နီၤ လိာ်ဝဲဒၣ် အၢၣ်နီၤ အသုးနီၤလိၣ်ဆၢလီၤမး လိာ်ဝဲဒၣ် ခွါမုၢ်မုၢ်အၢဝဲဒၣ် မဲာ်လၢ ဖလူၤသ့ၣ်ဖလူၤလၢအဖထီၣ်ထီထီန့ၣ် လၢအကွၢ်ဖုမုၢ်လၢဖထီၣ်မး လိာ်ဝဲဒၣ် ကဆၣ်မုၢ် လိာ်ဝဲဒၣ် မွဲဖျၢၣ်ဂဲၤ ခွါဂဲၤအိၣ်နဂဲၤလၢဂၤ မ့ၢ်နလီၤအီဝဲဘၣ်လဲၣ် လိာ်ဝဲဒၣ် ယဲယလီၤအီဖျၢၣ်ဝဲ လိာ်ဝဲဒၣ် ယယူၤယီၣ်သးမး လိာ်ဝဲဒၣ် အသုဝဲချါလၢနီၢ်ဘိဆၢယၤနီၤ ဝဲဂၢၢ်ထီၣ်လိၣ်ဖုဃွဲနၤဖဲလီၤ နဆဲးနီၤ ဆဲးလၢဆဲးမ့မ့ၢ်လၢ်လၢ် ဆဲးအီထိၣ်လၢနအိၣ်ယၤဒီး နလီၤအီသ့လဲၣ် နလီၤအီဝဲဘၣ်လဲၣ် လိာ်ဝဲဒၣ် ခီဖျိယဲနလၢဒါကျီလီၤဆူၣ်ဒီး လိာ်ဝဲဒၣ် မ့ၢ်ဃၢဒီးဃီအီဝဲလၢထးယၤ လိာ်ဝဲဒၣ် ပှၤယီၣ်သးအီစ့ ယအီသ့အံၤယၤ လိာ်ဝဲဒၣ် အမ့ၢ်ဒ် အမ့ၢ်ဃၢဒီးဃီအီလီၤယၤ လိာ်ဝဲဒၣ် ဘၣ်လဲၣ် လိာ်ဝဲဒၣ် ဆဲးအီဆဲးအိၣ်ထိၣ်လၢနအိၣ်ယလၢထိၣ်ကျီကျီဘၣ် လိာ်ဝဲဒၣ် ယဲနီၤယမၢ်အံၤယၤ လိာ်ဝဲဒၣ် လၢနမူနဖးမး ယမူယဖးနီၤလံၤလိ ဖျၢၣ်မၢလီၤမး ဝဲလံၤနီၤ အဂဲၤထၢၣ်ဒီးယမူယဖးမးဘၣ်လီၤအသး လၢမဲာ်လၢမဲာ်လီၤဒၣ် ထံဆး ထံဆး ထံဆးလီၤဒၣ် ပှၤလၢထံနီၤ ဝဲလၢနီၢ်ချါညါယူၤသ့ၣ် ဝဲဂၢၢ်ဒၣ်လၢအနၢ်ဖဲကျဲကျဲလီၤ ယဲယကီၢ်ဂ့ၤဝဲလီၤအီယၤမး လီၤဒၣ် လၢထံအီၤနီၤ ဆဲးဒိအီၤဘၣ်ထံအီၤနီၤ လၢသုလီၤထးဆဲးသဲးဝီၤဘၣ်နီၤ လီၤဒၣ် ဖုဃွဲဝဲနီၤ ဆူၣ်ဝဲလီၤခါလီၤ ဆူၣ်ဝဲလီၤခါဒီး ဆူၣ်ဝဲလီၤခါဒီး ဂဲၤထၢၣ်ကဒါလီၤ ဂဲၤထၢၣ်ကဒါလၢထံကီၢ်နီၤ ကၠီသးပှၤဆမးဒီး ယဲအိၣ်ဒီးဖျၢၣ်မူဖျၢၣ်ဖးထိၣ်ဒီးဘၣ်ဒီးမအီကျီယဲ လီၤဒၣ် အိၣ်လၢအသးလီၤ အသီခါနီၤ ဆိကမိၣ်ဝဲမး လၢထံ ဖျၢၣ်မုၢ်လၢဂၤမဲာ်လၢအမူအဖးခိၣ်ဧါ မဲာ်အကဆၣ်ခိၣ် လၢအလံာ်ဒါတၢ်လီၤထဲအလဲၤမံသးယၤမး မ့ၢ်ဒၣ်ဖလူၤမုၢ်လၢမး ပှၤလၢထံအဘၣ်မၤသ့ၣ်အိၣ်ဆဲးဆိကမိၣ်သးလီၤ လၢထံ ကဲဂၤလီၤ ကဲဂၤလီၤနီၤ ခါခါဘၣ်မး အသုဝဲဂဲၤထၢၣ်ကဒါဒီးလီၤ ဖလူၤနီၤ ဂဲၤထၢၣ်ထိၣ်နၤလီၤ အသုဝဲဆဲးခါအီၤက့ၤလီၤ ဆဲးခါ ဖသးခိၣ်ထိၣ်နီၤ အသုဝဲခွဲးအီၤဖသးလီၤ ခွဲးဖသးနီၤ ဖုဃွဲနီၤ အီၣ်ခိၣ်ယူၤအီၤဆဲးလၢဂဲၤဖၢၣ်ခီထိၣ်နၢ်နီၤလီၤ ပှၤလၢယၤဝဲဂဲၤထၢၣ်ဂဲၤထၢၣ်ထိၣ်ဘီ လၢဒၣ်ကၠီ နဂဲၤအိၣ်လၢ မွဲနအိၣ်မး အဝဲဒၣ်ဘၣ်ဝီၤစံလီၤ ပှၤဘၣ်ဝီၤအိၣ်မးမး လၢပူၤဒၣ်ဘုလၢဒၣ် လၢနမူလၢဖးလၢဒါဝဲ ဒါလၢမူလၢဖးသၢမီသးမီဒိၣ်ဝဲကဲလီၤနံၤလီၤထၢၣ်ဆဲးယၤလီၤဒၣ် အိၣ်ဒၣ်လၢယဲလၢမိၢ်ဒံးဘၣ်ဒီးမထိၣ်စ့ၢ်အီၤ မ့ၢ်က့ၤဝဲက့ၤတဝၢ်သ့ၣ်ထိၣ်လီၤအသးလၢဒၣ်လံာ်ဆဲးယဖးယဲစ့ၢ်အီၤ မထိၣ်ဘၣ်မ့ၢ်လၢနွံလီၤဒီးလၢဒၣ် ပှၤဝဲဒီးခဲကဲဝီၤလၢထံနီၤ လၢမံနီၤဝဲဒၣ်အဖီမ့ၢ်အဖီထံဘီ ဖလူၤနီၤဝဲဒၣ်ထိၣ်အဖီမ့ၢ်အဖီထံပှၤ လဲၤခီဂ့ၤမး လဲၤဆဲးအီဆဲးအိၣ်လၢသၢအူနၢ်အူသ့ၣ် လဲၤခီဂ့ၤမး လၢထံနီၤဒီး အီမ့ၢ်အီထံသ့ၣ်အိၣ်နီၤလၢဂၤဂၤလၢ ထးမံထးလီၤမံလီၤ ပှၤ ဖုဃွဲနီၤဆိကမိၣ်ဆဲးနီၤ အါန့ၣ် လၢနးနီၤ အနၢ်ဖၢနီၤလီၤဝဲဒၣ်လီၤထဲ အနၢ်ဖၢလီၤဝဲနီၤကၠးမးလီၤထဲ ဘီနၤလၢ ဆီကဆီမးဘူးအီၤထဲ အမျိာ်ဘီလၢနဆ့မးဖီအီၤလဲၣ်ဖးနီၤ ဂၢၢ်ဝဲဒၣ်လၢ ဖလူၤမံသးသိၣ်ဝဲလီၤ ဆဲးမုၢ်နီၤမံသးသိၣ်ဒံးအီၤ လၢလီၤဂာ်ဖျၢၣ်မံသးသိၣ်အမး မံသးသိၣ်ပသံလဲၣ် လီၤဒၣ် ဝံၤ ဝဲဒါန့ၣ် အဝဲဂၢၢ်ဒံးနီၤ လီၤသးမဲာ်လီၤသးဖျၢၣ်ဒိၣ်မးလီၤခဲလၢာ် ပှၤလၢနးနီၤ မံန့ၢ်လၢအံၤ လီၤဒၣ် ဖိဂၢၢ်ဝဲဒၣ်ခဲ ဆဲးလၢနးနီၤလီၤ လႄႈထီၶွင်ၼေႃႈ လူဝ်ႇၼႃႇ ပွႆႇၽယႃးသေ လူဝ်ႇၼႃႇ လႄႈထီၶွင်ၼေႃႈ လႄႈ ၶျွင်းသႄႈ ၶျွင်းမႆႈသႄႈ ဢူဝ်ႈဢူဝ်ႈသႄႈ ၽိူဝ်ႇတေဝႆႉၼႃႇ ၶျႃႉမၽွင်ႈၼႃႇ ၽိူဝ်ႇတေဝႆႉၼေႃႈ လႄႈမေႃၶျႃႉမၼေႃႈ ၼေႃႈဝႃႈ ဢေႃႈ ၶျီႇတႃႇ ဢေႃႈ ၽြႃးမႄႈ ဢေႃႈ ၽြႃးမႄႈသႃႇ ဢေႃႈ ၽေႃႈမႄႈ ဢေႃႈ ၽေႃႈထီး သႄႈဝူင်ႈဝေႃႈ ၶုၺ်လၢင်မႄႈၶႃႈ ဢေႃႈ သူင်ႇဝႆႉမႄႈ ဢေႃႈ သူင်ႇဝႆႉထီး ၽိူဝ်ႇၼေႃႈ လႄႈထီၶွင်ၼေႃႈ လႄႈ ၸွႆႈလူဝ်ႇၼႃႇ မလီႇသလေႃးႁေႃး ပွႆႇဝႆႉၽျႃးသေ မလီႇပျႃးသႃႇၼႃႇ ၶႂ်ႈလႄႈၽႃႇတူၼႃႇ လူဝ်ႇၼႃႇ လႄႈဢေႃႈ လူဝ်ႇၼႃႇ လူဝ်ႇလီဝႃႈယႃႇ ၸွႆႈဢေႃႈ မွႆႈဢေႃႈ သူၵႃႈ သူဝႆႉၼႃႇ ၼႃႇၵေႃႈ ၽိူဝ်ႇထၢင်ႇလေႃႇ လီၵေႃႈ လီမႃးသေၸႃႉ ပႃးဢေႇယႃႇ လူဝ်ႇၼႃႇ ၵႃႈသႃႇလႄႈ ဝႃႈလီၵေႃႈ ၽွင်ႈသေ လူဝ်ႇၼႃႇ လႄႈထီၼႃႇ ၽိူဝ်ႇလူႇမိုဝ်းၼေႃႈ လီဝႆႉတႃႉလေႃႇ လႄႈ ၽိူဝ်ႇလူႇမိုဝ်းလီထႃႈလႄႈၼေႃႈ ယူႇယူႇထွႆႈၶႃႈၼေႃႈ သူတႃႇၶူင်သႃႇလူး ၶႃႈၶႃႈၼေႃႈ ပီႈတႃႇၶူင်သႃႇ ပျႃးသႃႇၶႃႈ တေလူဝ်ႇၼႃႇ လီဝႆႉဝူင်ႈလႄႈထီၼေႃႈ ဝႆႉဢေႃႈသႃႇ ဢႃႇ ယဲႈတေ ယဲႈဢေႇလႄႈ ၸႂ်ဝႃႈတေ ယဲႈတေ ဢဝ်ၽႃႇၵႂႃႇထႆႇ ဢဝ်မူၺ်ႉထႆႇတေ မၼ်းၼႆႉလႄႈမေႃၼႃႇ မႄႈၽူႈမိုဝ်းၼႃႇတေ လႄႈမႃးၶႂ်ႈမႃးႁူဝ်ယဝ်ႉမေႃ ဢေႇႁေႇ ယမၼ်းတႃႇသႃႇလႄႈ ဢသူ ဢၵႆႈၽိူဝ်ႇဢတဝ်ႇတေ ဝႃႈဝႆႉလီယူႇသဝ်းသီလေႃႇ လူဝ်ႇၼႃႇ ပၢင်ႇဝႆႉလီယူႇသဝ်းသီတႃႉ သီယႃႉဝႃႈဝႆႉလေႃႇမိူဝ်ႈ လႄႈထီၼေႃႈ ဝႃႈ ၸႂ်ၶူၶုၺ်ၶေႃႈ ၶီႈပွင်ႇၶူၶုၺ်ၶေႃႈ ထလႄႇၶူၶုၺ်ၶေႃႈ ဝႃႈ ဝူင်ႈဝေႃႈ လႄႈထီၼေႃႈ ၸႂ်ဝႆႉလီယူႇတႃႉလူး မူႇၶူၽြႃးလႄႈ ဢေႇလီဝႃႈလႄႈလူင်လေႃႇ လီယူႇဝႆႉတႃႉဝႃႈ ဝႃႈတႃႉဝႆႉတႃႉ ၸႂ်ၽိူဝ်ႇလွင်ႈၽလူင်း ဢၶူင်လေႃႇ ဢူဝ်ႈတႃႉလႄႈ ပႆပတႄႉမေႃတႃႉ ၸႂ်ၸဝ်ႈ ၸႂ်ၶူၶုၺ် ၸႂ်ၶူဢပႆၶုၺ်ယႃႇ ၸႂ်ၶူၶုၺ်ၶေႃႈ ၸႂ် ဢမႆႈလႄႈ ဢမႆႈၼေႃႈ ၼႆႉၼေႃႈ ၵႄႈထၢႆႇ ၵႄႈထၢႆႇၶူၼေႃႈ လူဝ်ႇၼႃႇ ၶႄႈဝၢင်းလေႃႇမူႇၶူၼေႃႈ သၢၼ်ၼွင်လေႃႇ ဝႆႉတႃႉ ၽႅဝ်မိူင်းတဝ်ႉၶူၼေႃႈ ဢေႃႈ ၶူယူႇဝႆႉ ၶႄႇ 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 တႃႉဝႆႉတႃႉ လႄႈ ၼႂ်းၶိုၼ်းၼႂ်းမီးတႃႉ ယူႇဝႆႉတႃႉ လွင်ႈမီးၵပူႇၵမႃး တႃႉဝႆႉတႃႉလႄႈ ထႆးလႄႈပူင် လႄႈ ပွႆႇထႆးပူင်ၼေႃႈ ၽွင်ႈလႄႈၵမႃး လူဝ်ႇၼႃႇ ၼႆႉၼႃႇ ဝႆႉၽွင်ႈၼႆႉ ဝႆႉထႆးလႄႈပူင်ၼႆႉ လႄႈ သူႇဢဝ်ၸိုင်ဢဝ်ၸႂ်လေႃႇ ဢဝ်ဝႆႉတႄႉ ဝႆႉထွင်ႇဝႆႉတႃႉ သႆႈၵႃႈလေႃႇ ထွင်ႇဝႆႉသႆႈၵႃႈထီႉၼေႃႈ ၵလီမႃးမေႃးယႃႇ သႆႈၵႃႈၼေႃႈ ၵလီ ၵလီမႃးၵလီ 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 ပွႆႇၵႃႈလႃႈၼေႃႈ ၸႂ်ၽလူင်လႄႈ ပူင်ၼႆႉပူင်သီ လႄႈ ပွႆႇ လႄႈၼေႃႈ လႄႈ ပွႆႇသီဝႃႈ ဢေႃႈ ၵႃႈၸႂ်ၽလူင်လႄႈ ပူင်ၼႆႉပူင်သီ ပွႆႇပႃး ၽိူဝ်ႇလူႇလီၸႂ်လႄႈဝႃႈၼေႃႈ ဢသၢၵ်ႈၼေႃႈ ဢိုဝ်ႈဢေႇမေႃလႃႈတႄႉ မႄႈၽြႃးၵႃႈ မႄႈဢဝႃႈ မႄႈလီဢႃႈ မႄႈထႃႈ မႄႈဢဝႃႈ မႄႈဢမႃႇသႃႇသတိလႄႈ ဢသၢၵ်ႈၼေႃႈ ဢိုဝ်ႈဢေႇၼေႃႈ လီဝႆႉတႃႉလႄႈ သူႇလႄႈၵေႃႈ ပျႃးသႃႇၶႆႈလႄႈၵေႃႈၼေႃႈ လေႃႇသူႇလေႃႇ လူဝ်ႇတႃႉ သူႇလူဝ်ႇတႃႉ လႄႈလီလူဝ်ႇတႃႉ လီထႃႈၼႃႇသူႇၼေႃႈႁေႃႈ ယမႃးထၢႆႇလႃႈလႄႈ လွင်ႈၶႆႈမလႃႈၼႆႉ ၸႂ်ပႃးယႃႇ ၸႂ်ၸူဝ်ႈမူဝ်ႇၸႂ်မႃး မလႃႈထွမ်ႇမလႃႈလွင်ႈပႃးယႃႇ ပႃးမေႃလႄႈ လူဝ်ႇတႃႉ ယႃႇလူဝ်ႇတႃႉ လႄႈထၢႆႇယႃႇလူဝ်ႇတႃႉ ၵေႃႈမလီၶႃႈ ၶႂ်ႈလႄႈပွႆႇယႃႇ ၵႃႈၸႃႉမူႇလူဝ်ႇတႃႉ ပွႆႇလႄႈထီႉၼေႃႈ ၽိူဝ်ႇလူႇၼေႃႈ ၵႃႈထၢႆႇၵႃႈတႃႉလေႃႇ လႄႈဢဝ်ၶိုၼ်းဢဝ်ၸႂ်လူဝ်ႇၼေႃႈ ဢသၢၵ်ႈဢိုဝ်ႈဢေႇမေႃလူဝ်ႇတႃႉ ဢဝ်ဝႆႉၽူၼ်ၼႆႉ ဢဝ်ဝႆႉထၢႆႇလူဝ်ႇၼေႃႈ ပွႆႇလႄႈထီႉၼေႃႈ ထၢႆႇဝႃႈၼေႃႈ ၽွင်ႈဝႆႉမႃး လႄႈၸႂ်ၶႃႈ ၶႃႈမလႃႈမလႃႈ မလႃႈမလႃႈမႃးလေႃႇ ထၢႆႇဝႃႈၼေႃႈ ၽိူဝ်ႇလူႇၼေႃႈ ၵႃႈထၢႆႇ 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 ထွင်ႇၸူဝ်ႈမူဝ်ႇ ၽိူဝ်ႇမီးဢႃႈ ဝႆႉၸေႃႉ ဝႆႉၵူႈဢဝ်ၸႂ် ဢဝ်လႄႈၵေႃႈတႃႉ ဝႆႉၸေႃႉ ဝႆႉၸေႃႉ မႃးသူႇထၢႆႇဝႃႈၼေႃႈ တႃႉၽိူဝ်ႇလႄႈ တႃႉၵႃႈၸႃႉလႃႈ ဢေႃႈ ၵူႈဢေႃႈ ဝႆႉၽေႃႈဢေႃႈ လႄႈထီႉဢဝ်ဝႆႉထၢႆႇယူႇထၢႆႇလႄႈ ဢလွင်ႇလေႃႇ လူဝ်ႇတႃႉ ဢဝ်ဝႆႉထၢႆႇယူႇထၢႆႇလႄႈ ဢလွင်ႇလႄႈထီႉၼေႃႈ လူဝ်ႇတႃႉ ဢေႃႈ ၶိုၼ်းယူႇဝႆႉတႃႉ တႃႉဝႆႉလႄႈ ဢထၢႆႇလႄႈပူင်ၼေႃႈ ထၢႆႇၶွင်ႇၶွင်ႇၼေႃႈ ပွႆႇၼႆႉလႄႈ ၵႄႈဢေႃႈ ယၵႃႈယလႄႈ ၶွင်ႇၼႆႉ တႃႉဢွင်ႇၼႃႇလႄႈ ၸႂ် သႂ်ႇမီး သႂ်ႇဢုၺ်မီးဝႃႈလူဝ်ႇတႃႉ ဢဝ်ဝူၼ်ႉၼႆႉပျႃးလႄႈ ယထၢႆႇလႄႈပူင်ၼႃႇ ၼႆႉၼႃႇ မလီၶေႃႈလႄႈ လႄႈထီႉၼေႃႈ လႄႈထီႉၼေႃႈ ဝႆႉလူဝႃႈ ၽိူဝ်ႇလူႇ လႄႈထီႉၼေႃႈ ပျႃးၶႆႈတႄႉ ဢေႃႈ ၸႂ်သူဝႆႉ ဢဒူဢထေႃႉၸႂ် ၽုင်ႇသႂ်ၽုင်ႇဝႃႈမေႃ ၶႃႈလႄႈၶႃႈ ၶႃႈလႄႈ ၶႃႈပႃႈၶႃႈ ၶႃႈလႄႈ ယႃႇယႃႇ လႄႈ လႄႈထီႉၼေႃႈ လူင်း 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 ပူႇဝႃႈ ၶႃႈဝႆႉတႃႉ မေႃၶႃႈလွင်ႈၶီႈမႃး လူင်းဝႆႉတႃႉ ဝႆႉၸေႃႉ လူဝ်ႇတႃႉ ၼႆႉ ယတႃႇမီးၼႃႇ ၼႃႇလွင်ႈငိုၼ်းၼႃႇ ဢွင်ႇၼႃႇ ဢုၺ်ဢုၺ်ၼႃႇ ၸၢင်ႈၶျူးပျႃးလႄႈ ယၸႂ်ဝႆႉ ယမႃးၶျွတ်ႉ ယမႃးဢွႆႇၼႃႇ လွၵ်းလီလေႃႇ လူဝ်ႇတႃႉ ၼႆႉ လႄႈ မႂ်ႇၽႂ် လူဝ်ႇတႃႉ ဝႃႈဝႆႉ ၶျႃႉလူင်းၼႆႉ ၶျႃႉၶႃႈ ၶႃႈ ၶႃႈၼေႃႈ ဝႆႉပႃးပျႆးတႃႉမႃးလေႃႇ လူဝ်ႇတႃႉ လႄႈထံၵေႃႈၼေႃႈ လႄႈဢၸိုဝ်ႈၼေႃႈ လီၽွၼ်းဝႆႉလႄႈ ဢထၢႆႇလႄႈပေႃးၼေႃႈ။ ဆႃႇလူင်ပျႃးဢၶၢႆႉၼေႃႈမႄႈ ဆႃႇၼႂ်းပျႃးဢၶၢႆႉပႃးၼေႃႈမႄႈ ဢၶွင်လွင်ႇလူၺ်ႈ။ လႄႈထံၵေႃႈၼေႃႈ လႄႈၽွၼ်းဢၸိုဝ်ႈၼေႃႈ မွၵ်ႈတူဝ်ၶွင်လွင်ႇၼေႃႈ ဢဝ်ဝႆႉတႃႇထလွၵ်ႇပႆတႃႇ ဢလွင်ႇၽလူင်းဢူဝ်းလႄႈမေႃႈ ဝီႈပႆၵႃႈတႃႇတႃႇ ဝႆႉတႃႇထူၺ်ႈလွင်ႈဝႆႉၶၢႆႉၼေႃႈ။ လႄႈၽွၼ်းထၢႆႇၼေႃႈ လႄႈယွၼ်းၶွင်လွင်ႇၼေႃႈ ဢၶႃႈၵေႃႈ ဢၶွင်လွင်ႇၼေႃႈ ဝီႈပႆတႃႇပျႃးပျႃးပျႃး ဢေႃႈ မႃးပႆ လႄႈထံဢဝ်ၽွၼ်းလႄႈထၢႆႇၼေႃႈ လႄႈထံဢဝ်ၼေႃႈ ဢၶွင်လွင်ႇၼေႃႈ ၵလီပျႃးၼေႃႈ ဝီႈပႆပျႃးတႃႇၼေႃႈ။ လႄႈၼေႃႈ ၽလူၼေႃႈ လူင်ဝႆႉတႃႇ လႄႈၶွင်လွင်ႇဝီႈပႆတႃႇၼေႃႈ လႄႈလူင်ဝႆႉတႃႇ ပှႃႇသႆႈပေႃႉသေလႄႈၼေႃႈ ၸင်ႇဢေႃႈ ၽႃႈသႆႈၽႃႈဝႆႉ တူၺ်းဝႆႉၵွင်ပီႈလႄႈ ၵႂႃႇဝႆႉၵွင်ပီႈ ၸႂ်ဝႆႉ ၵလွၵ်ႉၵႃႈၶျွတ်ႈလႃႈၶႄႈ လႄႈၸၵ်းၵႃႈတႆႈလႃႈလႄႈ ၸႃႉၽိူဝ်ႇတႄႉမႄႈ ၸႃႉဢေႃႈ ၸိုဝ်ႈၽိူဝ်ႇတႄႉဝႃႈ ဝႃႈပျႄႇတႄႉ ၶွင်လွင်ႇလႄႈတႃႇလႄႈ လႄႈထံဢဝ်ၼေႃႈ ဝႆႉၵေႃႈယူႇ ၽႃႈသႆႈၽႃႈဝႃႈလႄႈ ဝႆႉဝႃႈလႃႈၶႄႈ လႄႈၸႃႉဢေႃႈ ၸိုဝ်ႈၽိူဝ်ႇ ၸႃႉၼၼ်ႉ ၽိူဝ်ႇလႄႈၼေႃႈ လႄႈထံဢဝ်ၼေႃႈ ဢေႃႈ ႁိုဝ်ပႃးလႄႈ ဢေႃႈ ႁိုဝ်ပႃးလႄႈ ဢေႃႈ ႁိုဝ် ပှႃႇ ဢေႃႈ ႁိုဝ်ပႃးလႄႈၼေႃႈ ဝႆႉ ဢေႃႈ ႁိုဝ် ဢပူဝ်ႇၶျႄႇယၢင်ႇဝႆႉလႄႈ ၼေႃႈ ဢပူဝ်ႇၶျႄႇယၢင်ႇလႄႈ ၽူႈၵွႆးလႄႈ ထံဢဝ်ၼေႃႈ ပှႃႇ ၸွင်ႇၼႃႈ ဢပူဝ်ႇၶျႄႇယၢင်ႇ ၸႄႈဢဝ်မိူဝ်း ၼေႃႈၼႃႇ လႄႈထံဢဝ် ၽူႈၵွႆးလႄႈ ၶျီႇထႂ်ႈဢဝ်ၼႆႉၼေႃႈ ဝႃႈလႄႈ ဝႃႈလႄႈ မီးထႃႈဢုၽႃႇၼေႃႈ လႆႈၼေႃႈ လႆႈၼေႃႈ လႄႈ လီၼေႃႈ ပႃးၼေႃႈ လွင်ႈလီၼေႃႈ ဝႆႉပႃးထွင်လီၶီႈၼေႃႈ လီၼေႃႈ ပႃးၼေႃႈ ထႃႈလႄႈ မိူဝ်ႈလွင်ႈၼေႃႈ ၽႃႇၼေႃႈ ၽလူၼေႃႈ ထႅင်ႈဝႃႈ ၼေႃႈ ဢၸွင်ႇမေႃႇမေႃႇ ထႅင်ႈ ၼေႃႈ ဢဝ်တႃႇၽလူ ဢၸွင်ႇမေႃႇမေႃႇ သူ သႂ်ႇၽေႃႈဝႃႈ ၽေႃႈႁိူၼ်းၼႃႇ မိူဝ်ႈဝႃႈၼေႃႈ ဢေႃႈ လူၺ်ႈၼႆႉ ဢေႃႈ လုၼ်ႉၼေႃႈ လႃႈၽႃႇမိူဝ်း လူၺ်ႈၼႃႇ ဢႃႇ သူလီၼေႃႈ လူၺ်ႈၼႃႇ ဢဝ်ဝႆႉမႃး ၵလီမႃးၵလီ ၵလီမႃးၵလီ ၵလီလႄႈ မႃးပႆဝႆႉလႄႈ ဢၶွင်လွင်ႇၼေႃႈ လႄႈ ၽူင်ဝႆႉလႄႈ လႄႈ ထႆးမူတ်းၼေႃႈ ၸႂ်ႈထႆးမူတ်းလႄႈ ၽူင်ၼေႃႈ ၶွင်လွင်ႇၼေႃႈ မႃးလႄႈၵႃႈ ၵလီ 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 ပှႃး ဢဝ်ဝႆႉၼေႃႈ ဢဝ်ႁိုဝ် ဢၶွင်လွင်ႇၼေႃႈ ဢူဝ်းလႄႈ ပႃးထီႉထီႉ ပႃးထီႉထီႉ ဢႃႇ လွင်ႈထႅင်ႈ သူၸႂ်လႄႈ ၵလီမႃးၵလီ ၵလီမႃးၵလီ ၵလီမႃး ၽလူၼေႃႈ လူင် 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 လူင်ၼေႃႈ ပှႃး ဢဝ်ဝႆႉၼေႃႈ ပေႃးၸႂ်ႈဢေႃႈ ၽႃႇယႃႇသေၼႃႇ တႃႇတူင်ႉၼူင်ဝႆႉတႃႇလႄႈ ၸွင်ႇဝူၼ်ႉလႄႈ ၽလူ လူၺ်ႈၼႃႇ တႃႇတူင်ႉၼူင်လႄႈ ၸွင်ႇဝူၼ်ႉလႄႈ ၽလူၼေႃႈ တႃႇယူႇဝႆႉ ၸွင်ႇဝႆႉလႄႈ ထွင်ႇဝႃႈဝႆႉတီႈ တႃႇတူင်ႉၼူင်တႃႇလႄႈ ဢၢႆႈသႂ်ႇၶျီႇၼေႃႈ ထူဝ်ႇလႄႈပႃး လႄႈ ပႃးလွင်ႈၼႆႉ ၵႃႈၶျႆး ၵႃႈၶျႆး ပႃးလူၺ်ႈၼႃႇ ယႃႇလွင်ႈၸႂ်ၶူဝ်ၸႂ်ဝေႃးလူၺ်ႈ လႄႈ ထႅင်ႈၼေႃႈ ဢၢႆႈသႂ်ႇၼေႃႈ ၸွင်ႇမီးတႃႇၵႂႃႇ လွင်ႈဢပတိတူႇလႄႈ လူၺ်ႈ တၵႃႇဝူၼ်ႉလႄႈ ၽလူလႄႈ လူင်ယႂ်ႇ လူၺ်ႈၼႃႇ ပႃးၵႃႈတူဝ်ႈလႄႈ ၶီႈလူၺ်ႈၼႃႇ လႄႈ ထႅင်ႈၼေႃႈ ဢၢႆႈသႂ်ႇ ဢဝ်တၢၼ်ႇၼႄ ဢဝ်ၸိုဝ်ႈထႅင်ႈၼေႃႈ ၸႂ်ႈမေႃႇသူ ၸႂ်ႈၶျႃႉပႆဝႆႉ ဝႆႉတႃႇတလႃႇလူး လွၵ်းၵလီႇ ဢေႃႈ ဝႃႈတႃႇလႄႈ တီႈၼႃႇ ၽလူၵေႃႈ ဢေႃႈႁိုဝ် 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 လႄႈ ထုင်ႉဝႆႉတႃႇ လႄႈ ယၢင်ႈလႄႈ ပေႃႉလႄႈ တလႃႇၼေႃႈ ဝႆႉပေႃႉ ဝႆႉတႃႇ ၼွင်ႉၶျူႉဝႃႈ ၼီႈၶျူႉဝႃႈ မေႃႇ လႄႈ ၸႂ်ႈလႄႈ တႃႇဝႆႉ ၼႆႉ ယႃႇတႃႇဝႃႈ လူၺ်ႈၼႃႇ ယႃႇတႃႇလႄႈ ယႃႇဢွင်ႇလွင်ႈၼၼ်ႉလႄႈ ၼႆႉ ဢၶႂၢင်ႉၼေႃႈ ဢသူဝႆႉတႃႇယူႇ တႃႇဝႃႈ မေႃႇလွင်ႈထႅင်ႈ ၸႂ်ႈၶျႃႉပႆ သူမေႃႇလွင်ႈလႄႈ ၼႆႉၼႃႇ ၵေႃႈ ဢေႃႈ ယႃႇၵႆႉ လူၺ်ႈၼႃႇ ယႃႇတႃႇဢွင်ႇမီးၼေႃႈ မီးၵီႈၵီႈဝႃႈဝႃႈ လူၺ်ႈၼႃႇ ၼႆႉ ၼႃႇ ၽူႈၼႆႉ ပျႃးလႄႈ ယႃႇၸႂ်ႈ ယႃႇတႃႇဝႃႈ လူၺ်ႈ ယႃႇၶျႃႉလႄႈ ယႃႇမႃးဢွင်ႇလွင်ႈၶဝ်လႄႈ ၼႆႉ လူၺ်ႈၼႃႇ ဢွင်ႇႁိုဝ်ၼၼ်ႉလႄႈ ပႃးဝႃႈ လူၺ်ႈၼႃႇ လႄႈ ထႅင်ႈၼေႃႈ လႄႈ သႂ်ႇၽႃႈတူၼ်ၼေႃႈ ဝူင်ႈဝႃႈၼေႃႈ ၽလူၼေႃႈ ထၢႆႇၵႃႈတႃႇလွင်ႈၶႃႈလူး ၽလူထၢႆႇၽႃႈၼေႃႈ လွင်ႈထႅင်ႈ ထၢႆႇၽႃႈဝူင်ႈလွင်ႈမၢႆဢဝ်မိူဝ်း ဢၼ်ၼၼ်ႉၵေႃႈလႄႈ သေႃးလူး သႃႇလူး ၽႃႈလႄႈဝႆႉ ၽွႆႈဢဝ်လႄႈမေႃႇ လွင်ႈထႅင်ႈ ပှႃႇ ပတိတူႇလႄႈ ၼႆႉမႃး ၼႆႉလီၵႃႈထၢႆႇၵႃႈလႄႈ ၽလူၼေႃႈ မႃး ပူဝ်ႇပတိတူႇလႄႈ ၼႆႉလူပ်ႉပျႃးတီႈ ဝႃႈမႄႈ ၵႃႈၶျႃႉသႄႉလူးၼႃႇ ယႃႇဢူဝ်းလႄႈၼေႃႈလႄႈ ယႃႇဢူဝ်းလႄႈၽီ ယႃႇၽီလႄႈဝႃႈၼေႃႈလႄႈ ယႃႇဢူဝ်းလႄႈမေႃႈလူး ယႃႇၸႂ်ၵလွင်ႈမေႃႈ ယႃႇၸႂ်ၵလွင်ႈ ယႃႇၵႆႉတူင်ႉၼူင်လႄႈ ၵႆႉၸွင်ႇၽႃႇလူးလႄႈ ၵႆႉလဵဝ်မႃး ၸွင်ႇလႄႈမႃး ၶိုဝ်းသေမေႃႈၼႃႇ ယႃႇၸူးမေႃႈတႃႇ မေႃဢူဝ်းသူဢူဝ်းပႃးလႃႈ လူးၼႃႇ မွႆးလႃႈ ယႃႇလႄႈယူႇလႆႈလႄႈတႃႇ ဝႃႈၼေႃႈ ဢတူၺ်းမွႆးၽလူမေႃႈ လူးၼႃႇ ယႃႇထၢႆႇၼေႃႈလႄႈ လွင်ႈမီးလွင်ႈတႃႇၼေႃႈ လူးၼႃႇ ယႃႇၼီႈဝႆႉလႄႈ ဢၶျၽူႈၶျလီႇလႄႈ မႆႈသီႇလႄႈ ၼမ်ႇပႃႇပႃႇလႄႈ ဢၶျၽူႈၶျလီႇၼႆႉ လႄႈပႃႇ ဢၶျၽူႈၶျလီႇ ဢၼ်ၼႆႉလႄႈ လူင်းၼေႃႈဝႃႈ ၼမ်ႇပႃႇပႃႇ ဢၶျၽူႈၶျလီႇ ဢၶျၽူႈၶျလီႇၼေႃႈလႄႈ ထၢႆႇလႄႈ ပူင်ႇဢႃႈ ၵႄႈၽူႈမၼ်းတႃႇ ယွင်ႈဝႃႈသီႇလႄႈ ထ Su yong da phu ko ka yu we no da we da ne we no e e lo da. Na thai le bo yo le a thu we da a thu khlu thu che khla ja bo da a thu gong ja bo da. A lu du a khui du ma lo da. Na thai le bo a lu du khui du ma lo. Ma ma thi le phu lo da a yo ma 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 thi le lo da. Ba ka to le hi phu ma phi lo na pom ya mo lo da. A yo na ba ma thi ga lo. A ha ma thi ni a go ba i pa tai pa tho pom tai pom wa ma thi ni a ni lo da. Phu lo na e chong na phu che khla ja bo du le phu e wo ja phu ma ma ple lo lo da. Lo da. A thu yo kho la ge thai o thai che long la kwa lo. Che la we che la pa no che la we che la wo no. Phloi ha ma ni ri ba yu che me du ma lo. Ba ta ta ri a ma lo. Ge thi phlu ge thi mai o khu o ka o che ri a ma lo lo da. Na ba e tha pi le khi ya lo da. No na ma thi ga cha bo du no ti a phloi ba no ti a tha ma pho tha ma pho tha ma pho mo su na. Na ke a tu lo mo lo phloi do khu to wa pho de phloi ga khu o che lo te. Mo su na ke wa a tu lo mo ba khu tha wa tha le e o le tu cha bo du lo da. Ge ga phlu le ga ga thi ge o khu o che le ga thi lo lo da. Ba ma thi le lo e ka cha ta lo da. Na e ge hu du ma ge hu no thi da ma ge yu na khong long lo mo na khong long lo ma le ma ge yu no thi da. E ge yu no lo da. Cha o tha ga mo lo da. Le pha le mo le ka cha lo da. No ma ge yu no ka cha tha ga no. Na e ge ja bo du na ba mo su na ba ku bơ. Ti e ge no ge pha khong phli no tu tha ga no. Ti e bơ ye cha bo no. Ti e le bơ ye wa cha bo du ge le khi ya. Ti e bơ ye cha bo du ge pha khong tha ga no. Ye ma ma la na tu. Ti ge le ga cha le ble le ble ga le ble bia wa mo le. Le ka thwe hu le thong wa mo na lo le ba no mai. E wo pha cha bo du yo thai le khwa no a tu e o po su tha ga no lo da. Na khwa ni no phlong phlong su o lo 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 phlong no de no e si lo lo da phu ma ple lo e wo pho no. Ne e ge thi ga thi ga cha du lo ne khwa le ga du o da ni ga da lo da. Ma thi na ni lo lo da. Na ba ku ni o ge tha ga lo no lo da. Ti e bơ ye no ge thu tha ga tha wo no. Ye ma ma bia na thu yo lo da. Le thi khong no. O we da le phu a thai no pwa o we ta blo ni blo thong si na lo da. O we ni tha thong no pha no ge thai thong no lo pia pha de no. A cha long ka le ka le ya le thi no. Sa ge we da si lo. Pwa ge le thi khong no pia tha kha no. Ya thai no pwa le gong khu di ka tha ma lo. Cha du du tho tho cha pha lu di ya. La thi a ge di a thai phong wa phong thai ka la wa ka la gong khu di ta phlong lo da thu tha ga ya mo lo da. La thi a no lo da. We tha lao bai bai we mo ai thai no tha lao bai wo pho no lo da. Ge la khla thong da no we tha lao bai wo pho no ke lo na thu yo. Che pha lu di che tue che ba che cha na na se. Wa la na thu yo o phe yo no thi ya yo lo da da ne phlong da lo da. Thu ba ong ki thu da bo no hi lo da. Le thi no ke le phu khwe wo chang le khong no lo da. Le thi no phu khwe wo chang le khong da we no thi a phlong a le ga. Phu khwe wo le chi thơ da lo che mi ya. Ke lo na thu gong du gong thoi thu su tha ga no ge o le po khong le thu e bơ no ge pha khong lo da. Thu e le bơ ya ge chu ga chu ga le khi lo da. Thu e bơ ya mo cha mo khu no thu khu ge tha ga lo no lo da. Ye le chang wa lo da. Thu e ge le ga de le ble ge le ble ga le ble bia wa mo thi a. Ka the u le thong wa. Tha da pha lu no tha du lo. Ne le ga na pi pi ko lo di ga. Le tha ye me cha wa ne mo ke ga thu tha ga. Chang lo thi ya lo da. Pwa le thi no. Ge chi thơ tha phu mu tha phu pha tha ga thi no. Ke le thi pha khong ge lo da. Le thi le wa thong. Wa da. Thai khong le thi no. လႄႈ ခွၢႆးလီၤနီၤ ဆႃႇၶႄႇနီၤ ၽီလီၤ မျၢ်မျၢ် မျၢ်မျၢ်လီၤနီၤ ထံၣ်ဝဲ အသုမ့ၢ်သၢလီၤနီၤ အသုငၢၼ်လီၤမၢ် သုငၢၼ်လီၤနီၤ လီၤဖျီဝဲဒၣ်လၢ အသုခူဘိအယီၤဒဲးလီၤ. လီၤဖျီဒၣ်လၢခူဘိယီၤဒဲးနီၤ မဖဲဖဲထံဘၣ် ဆံဆံဆံဆိဝဲ ထံၣ်ဝဲ ကလူကလးလၢမွဲစ့ လၢထံဂီၤနီၤ ဖုအသၣ်ဒီးနၢ်နဲဖျိသးလီၤ. ဖုအသၣ်ဒၣ်နဲဖျိသး ဖုအသၣ်န့ၣ် နသု နကဲဖလူၤဆခွါယိၤ အနံၣ်အသီအနံၣ်အလါအါမးယီၤ လၢဖျၢၣ် အဂီၤဖျၢၣ်ဘၣ်သးမဲဖျၢၣ်ဘၣ်ဂဲၤသံဖျၢၣ်သံမဲာ်လီၤဒၣ် လၢထံယါယိၤဒုးနသုယိၤ အခဲခါဘၣ်ယီၤ လီၤဒၣ် ခဲခါဘၣ်ယီၤ လၢဒၣ်နီၢ်ကၠါယၤ ဆိကမိၣ်ထၣ်ပသးလၢအဂံၢ်လၢအွါ ကဲအီၤဒၣ်လၢအဂံၢ်လၢအွါ လီၤဒၣ် မွဲဒၣ်ဝဲဒၣ် ယလံၤခွါယမွဲ ယအီၣ်မၢနသုလီၤ. အီၣ်ဝဲဖလူၤသၢဒံး ဖလူၤဆိကမိၣ်လၢသး ဖုဧၢ အဂၤဖျံးယၤဒုးနဲ နဃုသဲးမးလၢကၠီမး အတဘှဲးလီၤကျံး မတၤကဲအီၤယအံၤလီၤကျံးလီၤ. ဖလူၤနီၤလီၤစကျါ ယအဲၣ်သံယါနပိာ်ညါပယိၤယၤဘၣ် နလံၤခွါလဲၣ်နန့ၣ် အဂၤဖျံးယၤဘၣ်ဒုး ဃဲအဂၤဖျံးယၤ နလံၤခွါလဲၣ်နန့ၣ်ဂၤဒုး အအံၤနီၢ်စံၣ်မးလၢအီက့ၤဝဲ မအီလီၤဃီလၢသုအံၤဒၣ်လီၤဒၣ် နလီၤလးနီၢ်သံ လီၤထံယါ ခါအိၣ်လၢအံၤမး လၢနသုဝဲဒၣ်ယီၤ ခဲခါ ဘၣ်အီၤလၢ နသုဘၣ်အီၤလဲၣ်အပဝါလီၤ ဆိကမိၣ်ဒၣ်ဆဲးလၢအဂ့ၢ်လဖးအိၣ် တဲလီၤ. ဖုအသၣ်ထီၣ်နီၢ်လံနီၤလၢ ဒၣ်နဲထီၣ်ဝဲလၢထံဂီၤနီၤ လဲၤထိၣ်ဝဲလၢထံဂီၤ မ့ၢ်နီၢ်ခဲလီၤ ကဲတၢ်လဲၣ်နီၤ လၢပှၤ ခဲလၢထံဂီၤထၢသူသၢဂၤနီၤ ထံဂီၤလီၤ လီၤဘှဲပြၤ ထံဂီၤလီၤ စဲးပာ်ဒုးဝဲလီၤဘှဲပြၤ သံဝဲလၢမီၤလီၤဒၣ် သံဝဲလၢထံနီၤ လၢဝဲဒၣ် အထၢကူထၢခွီသံဘၣ်ဒီးသံဂၤအိၣ်စ့ၢ်ကီး ကလီၤလၢဂၤအိၣ်ဒီးကလီၤဂၤအိၣ်စ့ၢ်လီၤ ဝူၢ်ဘီလၢထံဂီၤနီၤဒီး မၤပသ့လဲၣ် လၢအယိၤဖလူၤသံယီၤ လီၤဘှဲလီၤယီၤ ကဲချါဘူလီၤယီၤ မၤမၤပသ့လဲၣ် လၢဝဲဒၣ်ကဆါသၣ် ဝဲဒၣ် ဖုဃဲၤဒီးအီၣ်ကၠီ အဘၣ်ကတီၢ်လၢၤဘၣ် လၢ အယိၤနမၤအၢ သံယၤအၢဝူၢ်ဖီနီၤ လၢဝဲဒၣ် ဟၢမနံၤ ဟၢမနံၤမနိသးသ့ ဆၢဖူဆၢလံၤသံ ဘၣ်တတီသံအိၣ်လၢအံၤမး နကဲအသုသးမုာ်စ့ၢ်လီၤမးလီၤ အဲၣ်အိၣ်ကၠီဝဲဒုး ကျဲဂဲၤလၢဂၤဂၤယၤဒုး ကဲထီၣ်ဝဲဒၣ်အသုဆါအီၣ်ဆါအီလီၤ ဟၢမနံၤဘၣ်ယူၤဝဲဒၣ် ဘၣ်ယူၤဝဲဒၣ်အမ့ၢ်သးလၢအသုမးလီၤ အသုဝဲဖိကီၢ်ဒိၣ်လီၤဒၣ် ပှၤအဲၣ်မဲာ်ကၠးနီကၠးဘိဒုး လၢအီၣ်ဘှဲးအီၣ်သးဝဲဒၣ်လံခွါလီၤ ထၢၣ်နၢ်ခိယၤ လၢခဲဖုအီၣ်ဘှဲးအီၣ်သးဝဲဒၣ် ဝဲအီၣ်ဘှဲးခဲဖုအီၣ် ဖုအသးအီၣ်နီၤပှၤ လဲၤမၤဖုအီၣ်ကၠးဝဲမၤလူဝဲ နဘၣ်သးပိာ်ညါစၢ် လၢဘၣ်သးဝဲယၤလီၤဒၣ် လၢထံဖုအသးနီၤဖံးလီၤဝဲအပိာ်ညါလီၤ ပိာ်ညါနီၤနီၤလဲၣ် လၢယနၢ်ယနမၤဖုမၤမါဒၣ် ယမၤဖုမၤမါလဲၣ် ယဘၣ်သးလၢ ထၢၣ်ယူၤစီစီသးဒိၣ်ခိၣ်တဝီမးထၢၣ်အိၣ်ဒၣ်လၢ ဂီၤဒုဂီၤဖီကျါလီၤ ဘၣ်ဆၣ်ဒီး ဖျိအိၣ်အဲၣ်လၢမီအဲၣ်လၢယူၤဘၣ်နီၤမး လီၤထံဟဲဝဲဒၣ်ဟဲဖုအိၣ်လၢအီၣ်မးလၢအီၣ်ဝါ လၢထဲအိၣ်ထၢၣ်ဖိသၣ်ခွါစၢ်ဘ့ၣ် သိၣ်ဃဘီဖံဖျၢၣ်ဃဆၢဘိသံမစၢ်လီၤနီၤ ဖံးလီၤဝဲလၢယဲၢ် ဆၢချၢအိၣ်နီၤ နွံဖျၢၣ်ဘၣ်လဲၣ် အသးနီၤဖံးလီၤဝဲဒၣ်လီၤ ကဲအဲၣ်မကၠးမၤလူယၤ မၤလူဝဲကးထါဆၢနီၤလဲၣ် ဘၣ်ဆၣ်ဒီး ဆၢသးမဲသးဖျဲးသဲးလၢမဲ ဖိသၣ်ဝံဃဲလၢဂၤလၢမဲ ထံအူထံပီၣ်နီၤ နွံဖျၢၣ်လီၤလၢဒၣ် ဆၢနွံဖျၢၣ်နသိးဂၤန့ၣ် အလၢနလူအနီၤနံၤကူမဲာ်ဒံးလီၤ လၢဒၣ် မၤလူဝဲဆၢချၢနွံဖျၢၣ် ကးထါနွံပီၣ်မၤလူဝဲ အိၣ်ဝဲဒၣ်ဖဲနီၤနီၤ အိၣ်ဝဲထီၣ်ဘးမဲာ်လၢ မ့ၢ်ထီၣ်ဘးမဲာ်လၢအန့ဆ့ ဝိၢ်ဝီဒီးကလူးနၤဝဲဒၣ်အသးနီၤ စုဆံဘိလီၤ လၢကဆါအသး မ့ၢ်ထၢၣ်နၤဒိၣ်ခိၣ်တဝီဖဲန့ၣ်လီၤ အဂ့ၤဧါ နကဂဲၤအိၣ်ဂၢၢ်ယိာ် ယသးမီစ့ ယသူၣ်အိၣ်ဝဲလၢမျးလၢသးလၢဆူလၢလီၤစ့ လၢဒၣ် ယနလၢကဲအိၣ်ဂၢၢ်ယၤဒီး ယအိၣ်လၢဂၤ နကဲအိၣ်ဂၢၢ်ဝဲ ယသးမီသးမီစ့ လၢဒၣ် La thia ka lu o chi 10 mông wông pho no. La thia lo ni o thai hui lo la na. Thai, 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 thu nai lu, a ta wong no pua, phu kue wong lu sao pha du si o la na. E me la khi ka nai de, e me 20 ya mo o la 60, 60 ble ble lo, ya sao o, hu hu wi ma wa, wa ma i bông, o bông lo mo. Pua pla da de thi kong lo, lo da, lo da. Wai sa, ba no, mơ khua, ba no me ne phu kue u le ya no o no me ya, yu thai pho thi, la thi ya sao nai de. Hu hui di wa, no ya mo wa, me na ma o ya, la cha, a ma o wa, lo na. La thia de, ge tha o na, ge tha o na, ge do ku to wa pho yo, ba ka to le ya, ba ka to lo, ge tha o na ya, cha ble ya mo lo na. Ge tha o na, ge do ku to wa no lo thai pia we lo, a chung ya. Na li no ma thong ko le ga we le, lo thai pia le chong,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  thong le pho lu, pho lu, pho lu, thong o, lu a sai o, a sai o, thong na. O boi o sa le ma lu na pung ya le che khle. Nui plo, lo, lo pia plo. A yo le tu o le ma o le ya le ma ma phi dan zu, lo, lo tu to to lo, cha plo le ya, cha lo cha to to le, le o, le le. O u ya mo, lo da khe ya ma ti lo me ba ma di ya. Tu thong na ni ya ba de ke, lo da, ya ma phi u ma o le ma le ya, ya ma ni tu thi u le pho u de tu ma o e bla le u. Ye ni e che bông si, ye ni e chu si, lo da. La thia da, we o ra ga do ku to wa pho no, la thia na. Phu kue no ke na we cha lai a, la da, o tha ta we do ku to wa ta ni la gai plo, ma gi ana gai khong le pho no. La thia la plo o la ma o la ya plo li ke o no lo, o la chung o la khlai plo li ke phu kue o no lo. O la ba me me la la di plo li ke phu kue cha khlai plo no, ai sai ma la we lo, cha khlai nui plo ke ma sa da thi ku mai di lo, lo da. La thia no, e bla no lo lo bla no we bla lo, lo da. O tha we da, khe do ku to wa no li le tha le we sa wo, che yu thui kha ba, sa sa o lo, le phu cha o che o bu be u cha lo o lo wa lo, che ge chu, che ge ma bo, che ge phi lo mo, che ba lo te o che ko lu le u cha u le pu ni pu, o le lo le si wa lo, o tha we le, ge ge khe khe ri a tho pu no li tho phe no si lo, la te no. O sung la sai ku a di, lo thai phu kue phu le ga mu dai le pho lu mu no. Mue a mo le mo no ti ya ya, e long thi long thong e o ja du ple to ke la ko pho di, phung di yong tu na, phung di a chao cha ku ga di, bye bye lo.